ܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ ܚܕ ܐܠܗܐ ܫܪܝܪܐ ܐܡܝܢ. ܡܝܩܪ̈ܐ ܐܚܘܢܘ̈ܬܐ ܘܐܚܘ̈ܬܐ، ܡܝܩܪ̈ܐ ܥܙܝܡ̈ܐ، ܡܝܩܪܐ ܐܕܝܘܡܐ ܡܘܫܐ ܕܘܓܢ ܕܡܩܒܠܘܟ ܐܝ ܡܘܗܒܬܐ ܕܐܝ ܟܗܢܘܬܐ. ܠܘ ܓܘܪܢ، ܠܘ ܩܢܘܢ ܕܝ ܥܕܬܝܕܢ ܕܟܬܝܐ ܐܝܡܢ ܗܢܐ ܟܚܙܝܢܐ ܐܝ ܟܗܢܘܬܐ، ܫܩܣ ܟܚܝܪ ܥܠ ܐܝ ܪܘܚܐ، ܘܟܚܝܪ ܥܠ ܐ ܦܪܘܒܠܡ̈ܐ ܕܝ ܓܡܥܐ، ܘܟܒܐ ܐ ܪܙܐ ܕܝ ܥܕܬܐ ܕܟܬܢܐ ܗܢܟ ܐܣܬܘܢ ܕܝ ܡܚܠܨܢܘܬܐ ܕܟܒܠܗ ܠܘ ܐܢܣܢ. ܗܢܐ ܐܕܝܘܡܐ ܡܝܕܘܠܗ ܓܦܝܫ ܡܚܝܣܐ ܘܟܡܝܬܗܘܐ ܠܗ ܡܘܗܒܬܐ ܕܝ ܪܘܚܐ ܩܕܝܫܐ. ܘܐܝܬܦܬܝܕܢ ܗܢܐ ܒܘ ܡܟܬܘܒ ܕܦܘܠܘܣ ܕܟܬܘܠܗ ܠܐ ܥܒܪ̈ܝܐ، ܟܬܘܠܗ ܥܠ ܐܝ ܟܗܢܘܬܐ، ܐܝ ܘܙܝܦܝܕܢ ܡܩܪܒܬܐ ܝܘ. ܒܣ ܐܘ ܪܫܐ ܕܟܗܢ̈ܐ ܗܝ ܡܫܝܚܐ ܝܘ. ܡܫܝܚܐ ܟܒܠܢ ܐܝ ܡܘܗܒܬܬ̈ܐ ܕܗܝ ܟܬܝܐ ܐܘ ܪܫܐ ܕܟܗܢ̈ܐ. ܒܘܣܝܛܐ ܕܐܘ ܟܗܢܢܐ ܟܡܝܬܗܘܐ ܠܗ صلاحية ܩܕܪ ܕܡܩܪܒ ܩܘܪܒܐ ܐܠܗܝܐ، ܗܝ ܝܘ ܕܟܓܦܪ ܐ ܚܛܝܬ̈ܐ ܕܘ ܐܢܣܢ، ܘܕܟܒܠܗ ܚܝܠܐ ܘصحة، ܘܕܗܝ ܟܦܬܚ ܐ ܬܪܥܐ ܟܠܗ ܩܡܘ ܐܢܣܢ ܕܙܝܐ ܨܠܘܗܐ ܒܘܣܝܛܐ ܕܘ ܩܘܪܒܐ ܐܠܗܝܐ. ܐܚܢܐ ܗܪ ܟܕ ܟܚܙܝܢܐ ܓܠܒܐ ܕܘܟܬ̈ܐ ܡܝ ܟܗܢܘܬܐ ܕܟܬܘܐ ܗܝ ܡܘ ܙܡܢ ܕܝ ܬܘܪܐ، ܐܝ ܟܗܢܘܬܐ ܒܘܣܝܛܐ ܕܡܠܟܝܙܕܩ ܘܕܐܗܪܘܢ ܕܗܝܘܐ ܚܕ ܒܚܕ ܢܩܝܠܐ ܗܘܠ ܝܘܚܢܢ ܘܐܘ ܥܕܐ ܕܡܛܝܐ ܠܡܫܝܚܐ ܘܠܡܫܝܚܐ ܗܘܠܗ ܠܢܝܐ، ܐܕܝܘܡܐ ܟܡܛܝܐ ܐܝ ܟܗܢܘܬܬ̈ܐ ܠܘ ܟܗܢܢܐ ܘܡܝܩܪܐ ܕܐܕܝܘܡܐ ܕܪܣܝܡ ܡܘܫܐ ܕܘܓܢ ܠܝ ܘܠܝܐ ܕܗܡܒܘܪܓ. ܐܝܢܐ ܩܕ ܟܚܙܝܢܐ، ܟܩܪܝܢܐ ܠܝ ܪܘܚܐ ܩܕܝܫܐ، ܟܐܡܪ ܡܫܕܪ ܐܝ ܪܘܚܐ ܩܕܝܫܝܕܘܟ ܡܝ ܫܡܝܐ ܥܠܝܬܐ، ܕܟܬܝܐ ܒܘ ܥܘܒܐ ܕܘ ܐܒܐ ܕܝ ܬܠܝܬܝܘܬܐ ܩܕܝܫܬܐ، ܗܝܐ ܕܠܘ ܒܪܝܕܘܟ ܐܘ ܚܒܝܒܐ ܒܘ ܥܡܕܐ ܡܝܕܘܝܠܗ، ܡܫܕܪܐ ܕܢܘܚܬܐ ܥܠ ܐܘ ܟܗܢܢܐ، ܕܒܠܗ ܩܘܝܐ ܕܩܕܪ ܡܥܡܕ ܘܡܒܪܟ ܘܕܒܐ ܐ ܪܙܐ ܕܝ ܥܕܬܐ. ܐܕܝܘܡܐ ܕܟܚܙܝܢܐ ܠܝ ܟܗܢܘܬܬ̈ܐ، ܠܐ ܬܝܐ ܒܣ ܨܠܘܬܐ ܬܢܐ، ܐܠܐ ܟܬܠܗ ܓܠܒܐ وظائف ܕܟܡܚܠܩ ܒܬܪ ܡܫܝܚܐ. ܢܘܩܛܐ ܩܡܝܬܐ، ܐܘ ܟܗܢܐ ܟܡܠܟ ܒܕܘܣܬ ܘܕܟܡܚܠܩ ܒܬܪ ܡܫܝܚܐ. ܒܘܣܝܛܐ ܕܘ ܬܚܝܬܐ ܕܐܝܕܐ ܕܥܠ ܐܘ ܟܗܢܐ، ܟܡܝܬܗܘܐ ܠܗ صلاحية ܗܝܐ ܕܗܝܘܐ ܡܝ ܡܫܝܚܐ، ܕܡܛܝܐ ܗܘܠ ܠܐ ܬܠܡܝ̈ܕܐ، ܕܡܛܝܐ ܠܘ ܟܘܡܪܝܕܢ ܐܘ ܡܥܠܝܐ، ܘܕܡܛܝܐ ܐܠܝ ܕܐܘ ܥܕܐ ܕܡܚܬܠܝ ܐܥܠܗ، ܗܬܐ ܟܡܝܢܐ ܠܗ ܒܘ ܐܠܡܢܝ Handauflegung، ܐܝܘܢܘ ܟܡܝܠܗ ܚܝܪܘܛܘܢܝܐ. ܐܝ ܟܗܢܘܬܬ̈ܐ ܕܐܕܝܘܡܐ ܕܡܝܕܘܠܗ ܠܘ ܟܗܢܢܐ ܕܝܕܢ، ܨܝܚܘܝܐ ܝܢܐ ܐܝܒܗ ܓܠܒܐ، ܕܐܕܝܘܡܐ ܟܘܕܥܝܢܐ ܕܗܘܝ ܗܡ ܒܒܐ ܘܗܡ ܡܢܝܚܢܐ ܘܗܡ ܡܗܘܝܢܐ ܕܝ ܫܝܪܐ، ܒܡܘܗܒܬܐ ܕܝ ܪܘܚܐ ܩܕܝܫܐ ܕܢܚܝܬܐ ܐܥܠܗ ܕܗܝܘ ܐܠܗ ܡܘܗܒܬܐ ܪܒܬܐ. ܒܣ ܥܡ ܐܬܐ ܟܠܗ ܗܝ ܗܢܐ ܐܘ ܥܕܐ ܟܬܘܐ ܡܪܐ ܠܐ ܣܒ̈ܐ، ܠܐ ܐܚܬܝܪ، ܠܐ ܢܥܝܡ̈ܐ، ܠܐ ܟܐܒ̈ܐ، ܠܐ ܛܒܝܪ̈ܝܐ، ܡܢ ܟܬܠܗ ܣܢܝܩܘܬܐ ܕܪܗܐ ܕܐܦܐ ܠܗ، ܗܘܝ ܒܒܐ، ܗܘܝ ܡܥܘܢܢܐ، ܗܘܝ ܡܫܝܪܢܐ، ܗܘܝ ܬܟܬܘܪ ܕܟܐܒ̈ܐ، ܟܬܢܐ ܡܝ ܪܘܚܐ ܟܐܒ̈ܐ. ܐܘ ܟܗܢܐ ܪܘܥܝܐ ܝܘ. ܗܝ ܟܬܘܐ ܒܩܡܘܬܐ ܕܝ ܓܡܥܝܕܐ. ܐܘ ܟܗܢܢܐ ܐܝ ܪܘܥܝܘܬܝܕܐ ܠܡܫܝܚܐ ܡܬܒܬܘܠܗ، ܠܐ ܐܠܝ ܘܠܐ ܐܘܗܐ. ܠܡܫܝܚܐ ܡܠܗ ܐܢܐ ܢܐ ܐܘ ܪܘܥܝܐ ܫܪܝܪܐ، ܘܒܬܪ ܡܕ ܐܝ ܡܘܗܒܬܬ̈ܐ ܗܝܘܠܗ، ܗܘ ܕܟܡܝܕܠܗ ܟܘܐ ܪܘܥܝܐ ܫܪܝܪܐ. ܐܘ ܪܘܥܝܐ ܫܪܝܪܐ ܟܡܠܟ ܒܩܡܘܬܐ ܕܘ ܣܘܠܝܕܐ ܕܥܘܢܝܕܐ، ܟܘܠܗ ܡܪܐ ܠܐ ܟܛܘܪܐ ܠܘ ܕܐܒܐ ܘܠܘ ܡܕܐ ܡܚܒܠܘܢܐ ܕܐܘܬܐ ܘܢܘܦܠ ܒܝܢܘܬܝܗ. ܐܘܠ ܟܘܡܚܬ ܐܝ ܪܘܚܝܕܐ ܩܘܡܝܗ. ܗܘ ܕܟܬܝܘ ܐܓܝܪܘ، ܝܥܢܝ ܒܟܪܗ، ܘܒܦܥܘܠܝܕܐ ܟܣܘܡ ܐܝ ܪܘܥܝܘܬܐ، ܐܝܢܐ ܩܠܐ ܕܘܬܢ ܐ ܚܪܡܝܐ، ܐ ܕܐܒܐ، ܐ ܩܢܛܐ، ܐ ܬܗܠܟܐ ܕܥܠܘ ܩܛܥܐ، ܟܡܗܙܡ ܟܛܘܪܐ ܟܠܗ ܦܡܝܗ. ܗܢܘ ܐܕܝܘܡ ܐܝ ܟܗܢܘܬܬ̈ܐ ܗܘܝ ܪܘܥܝܐ ܠܙܡ ܐܝ ܪܘܚܝܕܐ ܘܡܠܝܕܐ ܘܓܗܕܝܕܐ ܟܠܗ ܡܚܬ ܠܗ ܩܡ ܐܘ ܥܡܢܐ. ܟܘܕܥܝܢܐ ܐܘ ܟܗܢܐ ܡܠܦܢܐ ܝܘܣܬܝ، ܦܝܘ ܕܟܘܡܠܦ ܐܝ حقيقة. ܐܝ حقيقة ܘܡܓܠܝܢܝܘ. ܠܝܬ حقائق ܚܪ̈ܢܐ ܫܓܝܪ ܡܘ ܡܓܠܝܢ. ܗܢܘ ܕܟܘܡܠܟ ܒܬܪ ܡܫܝܚܐ ܘܐܝ حقيقة ܗܬܐ ܝܘ، ܗܢܝ ܕܟܬܢܐ ܢܦܝܩܝ ܡܘ ܕܪܒܐ ܘܕܟܬܢܐ ܠܪܘܠ ܡܘ ܒܝܬܐ، ܗܢܘ ܟܡܫܪܐ ܥܠܝܗ ܘܡܡܬܠܗ ܠܘ ܒܝܬܐ ܢܩܠܐ ܚܪܬܐ ܚܘܠܛܐ ܒܘ ܩܛܥܐ ܕܟܬܝܘ ܡܒܪܟܐ. ܗܢܘ ܡܠܦܢܐ ܝܘ ܟܡܠܦ ܐܝ حقيقة، ܝܥܢܝ ܡܘ ܡܓܠܝܢ ܟܡܓޣܢ. ܐܘ ܟܗܢܐ حاكم ܝܘܣܬܝ، ܩܛܥ ܐܝ شريعة، ܐܝܢܐ ܩܠܐ ܕܗܘܐ ܦܪܘܒܠܡܐ ܘܩܘܢܦܠܝܟܬܐ ܒܝܢ ܐܝ ܓܡܥܝܕܐ، ܡܝܕܐ ܕܡܝܪ ܐܥܠܗ ܕܠܐ ܟܘܣܘܝܢ فرق ܘتمييزية ܒܝܢ ܐܢܐ ܒܢܝ̈ ܕܝ ܥܕܬܐ، ܠܘ ܓܘܪܢ ܕܝ ܡܘܗܒܬܐ ܕܐܠܗܐ ܕܡܠܗܡܘܠܗ، ܟܕܐܡܪ ܐܘ ܡܕܐ ܕܟܬܝܘ ܒܠܒܗ، ܘܠܘ ܙܘܒܛ ܚܣܪܐ، حاكم ܝܘܣܬܝ، ܐܘ ܡܕܐ ܕܟܘܠܘܙܡ ܟܕܐܡܪ ܠܗ. ܐܕܝܘܡܐ ܐܘ ܩܢܕܝܕܬܢܐ ܕܝܕܢ ܡܘܫܐ ܕܘܓܢ، ܕܐܝܠܢ ܝܕܝܥܐ ܝܘ ܡܚܝܝܕܐ ܕܥܒܪ ܡܟܬܒܐ ܡܫܚܠܦܐ، ܪܒܚ ܠܗ ܕܝܦܠܘܡܐ ܕܫܦܝܪܐ، ܘܒܬܪ ܡܬܣܬܝ ܕܡܛܝ ܠدرجة ܕܗܘܪܟ ܒܘ ܠܫܢܐ ܣܘܪܝܝܐ، ܕܡܠܡ ܠܗ ܐ ܟܬܒ̈ܐ ܕܟܬܘܝܢܐ ܟܬܝܒ̈ܐ ܥܠ ܐܢܐ ܐܒܗ̈ܬܐ ܕܝ ܥܕܬܐ ܣܘܪܝܝܬܐ، ܡܘ تاريخ، ܡܐ ܟܠ ܡܕܐ ܕܡܠܝܡܝ ܠܗ، ܘܣܝܡܝ ܠܗ ܘܚܕ ܠܘ ܡܙܘܢ ܘܐ ܩܘܦܝܐ، ܗܐ ܒܪܝ ܡܕ ܟܬܘܐ ܐܝ ܢܝܐ ܕܝ ܩܫܘܬܬ̈ܐ ܒܠܒܗ، ܐܝ ܓܝܪܝܕܐ ܠܘ ܡܬܚܡܠܐ ܕܛܘܪܐ ܐܘ ܝܠܦܢܐ ܕܐܢܐ ܐܒܗ̈ܬܐ، ܘܐܙܝܘ ܒܬܪ ܡܕܢ̈ܐ ܕܟܬܢܐ ܕܝ ܐܪܥܬ̈ܐ، ܡܠܟ ܠܗ ܒܬܪܝܗ، ܗܘܠ ܕܟܬܒ ܠܗ ܬܪܝ ܟܬܒ̈ܐ ܥܠ ܟܪܝܣܛܘܠܘܓܝ ܕܡܫܝܚܐ، ܐܝ ܡܫܝܚܝܘܬܝܕܐ، ܘܕܟܬܒ ܠܗ ܥܠ ܬܠܝܬܝܘܬܐ ܩܕܝܫܬܐ، ܘܠܢܐ ܕܛܒܝܥܝ ܠܗ ܗܐ ܗܝܐ ܒܥܠܡܝܘܬܝܕܐ، ܕܐܕܝܘܡܐ ܐܘ ܓܪܢܐ ܠܫܩ ܣܦܝܠ ܕܟܬܒ ܟܬܒ̈ܐ ܥܠ ܟܝܢܐ ܘܥܠ شخصيات، ܥܠ ܩܢܘܡܐ ܕܡܫܝܚܐ، ܘܗܝܐ ܒܥܠܡܝܘܬܝܕܐ ܐܘ ܓܪܝܕܐ غلبة. ܗܢܘ ܣܝ ܕܟܘܕܥܝܢܐ ܕܝܠܦ ܐܘ ܠܝܬܘܪܓܝ ܫܦܝܪܐ، ܐܘ ܛܟܣܐ ܕܝ ܥܕܬܐ ܫܦܝܪܐ ܟܘܕܥ ܠܗ، ܡܩܝܢܬܐ ܕܟܬܢܐ ܥܝܕ ܕܝ ܥܕܬܐ، ܕܗܝܐ ܗܐ ܒܫܡܫܘܬܝܕܐ ܕܠܘ ܩܛܝܥ ܡܝ ܥܕܬܐ، ܕܟܬܘܐ ܠܒܗ ܐܦܘ ܕܝܢܐ ܘܐܦܝ ܬܘܕܝܬܝܕܐ ܝܠܦܐ. ܕܐܚܢܐ ܕܗܘܝܢܐ ܠܗ ܣܗܕ̈ܐ ܕܚܙܐ ܠܢ ܐܘ ܝܠܦܢܝܕܐ. ܒܣ ܗܬܐ ܐܝܢܐ ܩܠܐ ܕܐܘ ܝܠܦܢܝܕܐ ܡܛܝ ܗܘܠ ܠܝ ܩܕܝܫܘܬܐ ܕܘ ܟܘܡܪܝܕܢ، ܒܦܨܝܚܘܬܐ ܠܝ ܩܕܝܫܘܬܐ ܕܘ ܟܘܡܪܝܕܢ، ܡܩܒܠܗ ܫܩܣ ܕܟܬܝܘ ܗܘ ܚܕ ܢܗܝܪܐ ܕܡܢܥܡܘܬܐ ܩܐܡ ܒܘ ܕܪܒܐ ܕܝ ܥܕܬܐ، ܗܘܠ ܠܗ ܡܦܣܢܘܬܐ ܕܒܪܣܡ ܘܗܘܐ ܪܘܥܝܐ ܕܝ ܥܕܬܐ. ܐܚܢܐ ܣܬܝ ܐܘܥܕܐ ܟܘܛܠܒܝܢܐ ܠܗ ܠܘ ܟܘܡܪܝܕܢ، ܟܬܝܘ ܗܝܐ ܒܒܐ ܕܝ ܥܕܬܐ ܣܘܪܝܝܬܐ ܕܒܪܝܬܐ ܟܘܠܗ، ܕܐܠܗܐ ܕܘܒܐ ܠܗ صحة ܚܝܠܐ ܚܘܠܡܢܐ، ܕܦܐܫ ܩܦܝܛܢ، ܝܥܢܝ ܩܘܒܪܢܝܛܝ حاكم ܒܘ ܪܫܐ ܩܠܘܥܐ ܕܝ ܓܡܝܐ ܟܬܝܘ ܐܝ ܥܕܬܐ ܣܘܪܝܝܬܐ ܒܝܢ ܒܚܪ̈ܢܝ ܕܒܪܝܬܐ. ܕܐܠܗܐ ܕܘܒܐ ܠܗ صحة ܚܝܠܐ ܚܘܠܡܢܐ ܘܟܘܫܪܐ ܒܩܪܪܐ ܕܟܕܘܒܐ، ܘܟܘܛܠܒܝܢܐ ܐ ܨܠܘܬܐ ܘܐ ܒܪܟܘܬܝܕܐ ܠܝ جماعة ܟܬܝܘ ܐܕܝܘܡܐ موجود ܒܥܕܬܬ̈ܐ ܕܝ ܕܝܪܐ ܕܘܪܒܘܪܓ ܡܪܝ ܝܥܩܘܒ ܘܠܝ جماعة ܟܬܝܘ تحت ܐܘ حكم ܘتحت ܐܝ چادرܐ ܘتحت ܐܝ جبة ܕܡܝܢܐ. ܕܘ ܩܫܢܘ ܐܘ ܚܬܘ، ܕܐܠܗܘ ܕܘܒܠܗ ܨܚܐ، ܚܝܠܘ، ܚܘܠܡܢܘ ܘܟܘܫܘܪܘ ܘܫܝܢܘ ܘܫܠܘܡܘ ܒܨܠܘܬܘ ܕܘ ܟܘܡܪܝܕܢ. ܓܡܥܐ ܕܡܗܝܡܢ̈ܐ، ܗܬܘ ܣܝ ܕܐܘ ܥܕܘ ܕܐܬܘܬܘ ܡܕܪܒܐ ܪܚܘܩܐ ܘܩܪܝܒܐ، ܨܝܚܘܝܐ ܝܢܐ ܐܒܟܘ ܓܠܒܐ، ܐܗܐ ܬܠܒܝܙܝܘܢܝܕܢ ܕܐܝܡܐ ܐܝܢܩܠܐ ܕܟܘܐ ܡܕܐ، ܠܒܘܝܐ ܕܡܚܘܢ ܠܘ ܥܡܘ ܣܘܪܝܘܝܘ، ܡܢ ܟܝܬܘ ܒܝܢܝ ܣܘܪܝܘܝܘܬܘ، ܕܡܚܘܢ ܐܘ ܩܝܘܡܘܝܬܘܝܕܢ، ܨܝܚܘܝܐ ܝܢܐ ܐܦܐ ܓܠܒܐ. ܗܢܟ ܐܗܐ ܫܓܘܠܐ ܕܘ ܬܝܡ ܟܠܗ، ܘܐܘ ܬܥܒܬܐ ܕܐܠܗܘ ܕܘܒܠܗ ܝܘ ܐܓܪܘ ܫܡܝܘܢܘ، ܥܡ ܩܘܐ، ܚܝܠܘ، ܚܘܠܡܢܘ، ܘܨܚܐ ܕܐܠܗܘ ܕܘܒܠܗ، ܨܚܐ ܕܗܘܢ ܨܝܚܘܝܐ ܒܚܝܬܐ. ܘܗܬܘ ܕܐܬܘܬܘ ܣܬܝ، ܡܝܒܪܫܝܝܕܢ ܕܚܐܨܪ ܐܨܠܢ ܩܪܬܫ، ܘܡܟܘܗܢܝܕܢ ܣܬܝ ܕܘܣܬܦܠܢ ܕܚܐܨܝܪܝ ܗܪܟܐ، ܘܐܒܘܢܐ ܚܘܪܝ ܕܐܬܝ ܡܘ ܣܘܝܕ ܘܗܬܘ ܟܠܟܘ، ܟܘܛܠܒܝܢܢܟܘ ܨܚܐ، ܚܝܠܘ، ܚܘܠܡܢܘ، ܘܫܝܢܘ ܒܝܢܐ ܐܝܩܪܘܬܐ ܕܓܦܝܫܘܬܘ ܐܦܐ، ܘܐܠܗܘ ܡܦܨܚܟܘ ܒܚܝܬܟܘ ܟܠܗ. ܘܕܠܘ ܛܘܥܝܢܐ ܐܗܐ ܕܝܪܘܝܝܕܢ ܕܐܬܢ ܡܐ ܗܘܠܢܕܐ، ܕܡܐ 20 ܟܘܡܥܘܢܝܠܝ، ܕܐܘܢܘ ܟܬܢܘ ܚܣܝܘ ܚܬܘ، ܟܘܡܥܘܢܝܠܝ ܕܠܘܐ ܠܢ ܚܛܐ ܒܘ ܛܘܟܣܢܘ، ܕܘ ܣܝܘܡ ܐܝܕܘ ܕܝ ܟܘܗܢܘܬܘ ܡܥܘܢܐ ܠܝ، ܟܘܒܝܢܢ ܬܘܕܝܘܬܘ ܡܐ ܟܘܠܠܗ ܕܘ ܕܝܪܘܝܘ ܐܠܝܐ ܘܕܝܪܘܝܘ ܓܒܪܝܐܝܠ. ܒܣ ܟܘܥܘܬܘ ܣܬܝ ܕܝܪܘܝܘ ܐܠܝܘ ܐܝ ܚܙܝܬܝܕܐ ܒܣ ܠܢ ܝܘ. ܝܥܢܝ ܚܘܙܝܢܐ ܠܗ ܟܘܡܟܦܐ ܠܢ ܝܘ. ܬܘܕܝܘܬܘ ܠܝ ܚܘܒܬܟܘ ܐܒܘܢ ܕܝܪܘܝܐ. ܘܐܘܢܘ ܣܬܝ ܟܐ ܚܣܝܘ ܕܝ ܡܪܥܝܬܬܐ، ܐܕ ܐܘ ܫܩܨܢܘ ܕܡܢܩܐ ܠܢ ܠܝ ܟܘܗܢܘܬܘ، ܨܝܚܘܝܐ ܝܘܢܘ ܐܒܐ ܓܠܒܐ. ܟܘܛܠܒܢܘ ܡܐ ܡܪܢ ܝܫܘܥ ܡܫܝܚܘ، ܒܨܠܘܬܘ ܕܝ ܢܕܬܐ ܐܠܗܘ ܡܪܝܡ، ܘܕܘ ܩܕܝܫܢܘ ܕܐܕ ܝܘܡܐ، ܟܬܢܐ ܡܘܓܘܕ ܒܘ ܗܝܟܠܝܕܐ ܕܡܪܝܚ ܩܘܕܘܣ ܪܘܚ ܒܨܠܘܬܝܕܐ. ܕܐܠܗܘ ܕܘܒܠܗ ܨܚܐ، ܚܝܠܘ، ܚܘܠܡܢܘ، ܘܟܠ ܡܕܐ ܕܐܘܒܥ ܗܘܐ ܒܘ ܟܘܫܘܪܘ ܕܒܝܕܐ، ܘܕܐܠܗܘ ܡܚܬ ܫܝܢܘ ܫܠܘܡܘ ܒܝܢܝ ܓܡܥܝܕܐ، ܕܪܘܚܡܝ ܠܚܕܘܕܐ، ܘܕܩܝܡܝ ܟܐ ܩܛܥܘ ܢܕܝܦܘ ܡܒܪܟܘ، ܐܝܕܘ ܒܐܝܕܘ ܘܐܝܕܝܐ ܕܟܠܗ ܒܝܕܐ ܕܘ ܡܪܝܕܢ ܝܫܘܥ ܡܫܝܚܘ، ܕܦܝܫܝ ܢܕܝܦܐ، ܠܘ ܟܘܡܪܘ ܪܒܘ، ܠܘ ܪܫܘ ܕܟܘܗܢܐ ܝܫܘܥ ܡܫܝܚܘ، ܘܐܝ ܛܝܒܘܬܘ ܘܐܝ ܢܥܡܐ ܕܐܠܗܘ ܥܡ ܟܠܟܘ. ܐܡܝܢ. ܡܢ ܕܟܘܒܥ ܐܦܘܕ ܗܘܐ ܪܒܘ ܬܪܘܢܟܘ ܫܡܫܘܢܘ. ܩܘܕ ܐܝ ܕܪܒܘ ܕܘ ܐܒܪܘ ܕܘ ܢܘܫܘ ܠܐܬܝ ܕܡܩܕܡ ܐܠܘ ܕܩܘܕܡ. ܡܬܐ 11. ܬܫܒܚܘܬܘ ܬܘܕܝܘܬܘ ܠܘܣܘܦܘܝܘܬܘ ܠܐܒܐ ܡܢ ܐܒܗܘܬܐ ܟܠ ܐܒܗܘܬܐ ܡܫܬܡܝܘ، ܘܠܒܪܘ ܕܒܒܪܘܬܘܢܘܬܐ ܐܠܬܘܢܘܝܘܬ ܟܠ ܐܠܬܘܢܐ ܡܬܗܘܝܘ، ܘܠܪܘܚܘ ܩܕܝܫܘ ܕܒܝܕ ܫܘܟܘܢܐ ܘܫܦܝܘ ܫܦܝܪܘ ܠܗܘܘܝܘ ܠܗܘܝܘ ܡܚܝܝܘ. ܐܒܐ ܘܒܪܘ ܘܪܘܚܘ ܩܕܝܫܘ ܚܕ ܐܠܗܘ ܫܪܝܪܘ، ܟܬܝܘ ܗܝܐ ܘܡܦܠܓܘܢܘ ܕܟܟܪܝ ܘܡܗܘܝܘܢܘ ܕܥܬܝܕ ܪܘܚܢܝܘܬܘ، ܘܡܘܣܩܢܘ ܡܫܘܝܠܗ ܠܝ ܕܝ ܢܥܡܝܕܐ ܐܝ ܐܠܗܘܝܬܘ، ܠܝ ܚܕܡܬܐ ܐܝ ܪܘܚܢܝܬܘ. ܬܫܒܘܚܬܘ ܠܡܫܝܚܘ ܘܪܥܝܘܬܘ ܕܡܢܩܝܠܗ ܪܘܥܘܬܘ ܡܩܝܡܝܠܗ ܒܥܕܬܝܕܐ ܩܘܕ ܕܐܗܐ ܥܡܘܕܐ ܚܝܠܬܘܢܐ ܕܠܘ ܟܘܡܝܙܥܙܥܝ، ܗܢܝ ܕܚܡܠܢܗ ܟܬܝܘ ܐܕ ܝܘܡܐ ܐܘ ܪܫܘ ܐܘ ܪܒܘ ܐܘ ܛܒܝܒܘ ܘܡܠܐ ܫܘܦܪܐ ܪܘܚܢܝܐ ܐܝ ܩܕܝܫܘܬܝܕܐ ܕܟܘܡܪܢ ܐܘ ܪܒܘ ܐܘ ܡܥܠܝܘ، ܡܪܢ ܡܪܝ ܐܝܓܢܛܝܘܣ ܙܟܐ ܩܙܡܘܝܘ. ܦܛܪܝܪܟܘ ܕܐܢܛܝܘܟ ܕܟܘܠܘ ܡܕܢܚܘ ܘܪܫܘ ܓܘܢܘܝܘ ܕܝ ܥܕܬܘ ܣܘܪܝܝܬܐ. ܚܝܘܬܐ ܕܟܪܝܣܬܐ ܫܦܬܐ ܒܟܠܗ ܝܪܚܐ. ܡܪܡܪܡ ܐܘܒܪ ܝܘܫܡܝܕܗ ܘܡܙܕ ܡܢܨܢܢܝܕܗ ܘܐܝܩܪܝܕܗ، ܡܘܪܐ ܘܐܘܒܪ ܣܝܕܗ، ܡܚܦܙ ܐܚܝܝܕܗ ܐܝܩܝܪ̈ܐ، ܙܒܢܐ ܝܪܝܟܐ، ܠܐ ܣܩܘܒ ܠܗ، ܠܐ ܓܕܫܐ ܠضروريات، ܐܝܢܐ ܩܕ ܐܝܩܪܝ ܫܘܬܦܝܕܗ ܒܪܢܐ ܟܠܢܐ ܠܗ ܓܡܘܕܝܢܐ، ܕܡܫܕܪ ܠܗ ܒܝ ܐܝ ܒܘܪܟܬܝܕܗ ܫܠܝܚܘܝܬܐ، ܬܘܕܝܬܐ ܕܠܬܬ ܝܘܡܐ ܐܠܗ ܟܬܩܕܡ. ܬܘܕܝܬܐ ܘܛܝܒܘܬܐ ܠܟܬܝܐ ܢܨܝܚܐ ܒܢܨܢܢ̈ܐ ܫܠܝܚܝ̈ܐ، ܘܡܪܡܪܡܐ ܒܪܡܪܡܐ ܡܪܢܝܐ ܕܟܡܓܗܕ ܒܠܠܝܐ ܘܐܝܡܡܐ ܫܒܘܝ ܐܝܬܝܕܗ ܕܟܬܝܐ ܟܪܝܣܬܐ ܫܦܬܐ، ܗܬܘ ܝܐ ܡܥܠܝܘܬܝܕܗ ܕܡܪ ܝܘܠܝܘܣ ܚܢܐ ܥܝܕܝܢ. ܐܦܛܪܘܦܐ ܦܛܪܝܪܟܝܐ ܕܝ ܡܪܥܝܬܢ ܒܪܟܬܐ ܠܐܠܡܢܝܐ، ܪܒ ܐܝܩܪܐ ܐܠ ܬܘܕܝܬܝܕܝ ܐܠܟܘ ܟܬܩܕܡ. ܐܝܢܐ ܩܕ ܗܘܝܢܐ ܬܠܡܝܕܐ ܘܟܗܢܐ ܬܚܬ ܐܝ ܡܕܒܪܢܘܬܐ ܘܪܥܝܘܬܐ ܕܝ ܐܒܗܘܬܟܘ ܐܝ ܪܘܚܢܝܬܐ ܐܝ ܚܟܡܬܐ، ܓܠܒܐ ܠܗܝܩܝܐ ܘܡܘܫܠܩܐ. ܕܗܬܘ ܠܐ ܟܠܝܐ ܟܪܗܬܝܬܐ ܒܛܪܝܩܐ ܕܡܕܘܥܢܐ ܣܘܪܝܝܐ ܡܒܪܟܐ ܒܝ ܡܪܥܝܬܐ ܠܐܠܡܢܝܐ، ܘܒܦܨܝܚܘܬܐ ܟܛܥܢܝܬܘ ܛܥܢܢܐ ܕܟܬܝܐ ܓܠܒܐ ܝܩܘܪܐ، ܫܒܘܝ ܡܕܒܪܢܘܬܐ ܕܝ ܕܝܪܬܝ، ܘܐܝ ܩܝܠܘܬܟܘ ܘܩܡܬܟܘ، ܫܒܘܝ ܬܪܟܝܒܐ ܕܫܘܬܐܣܐ ܩܠܝܪܝܩܝܬܐ ܫܒܘܝ ܟܬܝܐ ܗܝܐ ܡܢ ܣܒܪܐ ܡܩܕܫܐ ܕܝ ܡܪܥܝܬܝܕܢ ܡܒܪܟܬܐ ܐܠܡܢܝܐ. ܬܘܕܝܬܐ ܕܠܬܬ ܝܘܡܐ ܠܚܘܒܬܟܘ ܪܒܐ ܘܫܪܝܪܐ ܣܝܕܝ. ܟܡܬܪܓܝܢܐ ܡܢ ܡܪܝܐ ܐܠܗܐ، ܕܗܒܠܟܘ ܚܝܠܐ ܘܚܘܠܡܢܐ ܘܢܨܢܢܐ ܘܚܝ̈ܐ ܢܩܝ̈ܐ ܘܒܣܝܡ̈ܐ، ܕܡܕܒܪܝܬܘ ܐܝ ܡܪܥܝܬܟܘ ܡܒܪܟܬܐ. ܬܘܕܝܬܐ ܠܐܚܘܢܢܝ ܚܒܝܒ̈ܐ ܕܒܪܘܚܐ ܐܟ ܟܗܢ̈ܐ ܚܘܪ̈ܝܐ ܘܩܫܝܫ̈ܐ ܙܗܝ̈ܐ ܘܕܝܪ̈ܝܐ ܢܩܦ̈ܐ، ܕܡܫܪܟܝ ܥܡܝܢܐ ܓܘ ܚܓܢܐ ܪܘܚܢܝܐ ܟܡܘܕܝܢܐ. ܬܘܕܝܬܐ ܠܒܢܝܬܐ ܕܟܢܦܩܝ ܒܥܡܩܐ ܕܠܒܝ ܐܠܗ ܟܬܩܕܡܢܐ. ܗܪ ܟܡܬܟܪܢܐ ܠܐܒܘܢ ܩܫܝܫܐ ܐܝܣܐܩ ܘܟܗܢܐ ܕܘܥܡܐ ܕܩܪܝܬܐ ܕܙܙ، ܐܠ ܬܘܕܝܬܝܕܝ ܕܡܫܪܟ ܓܘ ܚܓܢܐ ܪܘܚܢܝܐ ܐܠܗ ܟܬܩܕܡܢܐ. ܟܡܫܟܪܢܐ ܠܝܣܐ ܠܐܒܘܢ ܚܘܪܝܐ ܥܙܝܙ ܐܨܠܢ، ܕܒܥܠܝܡܘܬܝܕܝ ܗܘܝܠܝ ܡܠܦܢܐ ܒܛܟܣܝܬܐ ܕܝ ܥܕܬܐ ܓܘ ܠܫܢܐ ܣܘܪܝܝܐ. ܕܝܠܢܐܝܬ، ܟܡܩܕܡܢܐ ܬܘܕܝܬܐ ܠܐܒܘܢ ܚܘܪܝܐ ܡܠܟܐ ܝܠܡܙ، ܒܝܬ ܩܫܝܫܐ ܕܘܝܕ ܙܙܝܐ، ܕܟܬܝܐ ܠܒܝܫܐ ܩܡܝܨܬܐ ܐܗܪܢܝܬܐ ܘܫܘܫܦܝܐ ܡܘܫܝܬܐ، ܕܝܪܐ ܘܚܡܐ ܒܟܬܝ̈ܐ ܕܪܘܚܐ، ܕܡܓܕ ܠܗ ܠܐܝܕܗ ܘܠܢܝܝܕܝ ܘܪܓܝܦܝܬܐ ܡܣܗܠܐ، ܘܠܦܟܪܝܕܝ ܒܘܣܝܛܐ ܕܫܝܪܝܕܗ، ܐܡ ܡܘܬܪ̈ܢܐ، ܐܡ ܡܢܦܥܢ̈ܐ، ܥܠ ܐܝ ܟܗܢܘܬܐ ܘܥܠ ܐܝ ܗܝܡܢܘܬܐ ܕܟܬܝܐ ܚܠܝܡܬܐ ܡܙܗܪ ܠܗ، ܠܐܠܗܐ ܟܡܬܪܓܝܢܐ ܕܡܚܦܙ ܠܗ ܥܡ ܐܝ ܐܝܩܪܬܝܕܗ ܚܘܠܡܢܐ ܟܒܝܪܐ ܘܒܪܟܐ. ܠܒܒܘܢܝܕܝ ܣܬܐ ܐ ܦܓܪ̈ܢܝܐ ܐ ܝܕܝܕ̈ܐ ܘܐ ܚܒܝܒ̈ܐ ܘܒܒܝܕܝ ܘܡܘܪܐ ܘܐܝ ܡܢܘܚܬܐ. ܕܝܡܝ ܐܝ ܫܡܘܢܝ، ܕܡܘܪܘ ܐܠܝ ܬܪܒܝܬܐ ܡܫܝܚܝܬܐ ܘܫܪܝܪܬܐ ܐܠܗ ܟܡܘܕܝܢܐ. ܘܠܝܡܝ ܐܝ ܡܢܘܚܬܐ ܒܘܣܝܛܐ ܕܨܠܘܬܐ ܕܝ ܐܡ ܕܐܬܪܐ ܡܪܝܡ، ܘܒܨܠܘܬܬܟܘ ܐܘ ܐܒܘܢ ܡܥܠܝܐ ܐܝܣܝܐ، ܕܝ ܪܘܚܝܕܐ ܡܢ ܡܪܝܐ ܟܛܠܒܢܐ. ܩܛܥܝܐ ܕܝ ܬܥܒܬܗ ܒܚܝܝܕܝ ܠܐ ܟܛܥܢܐ. ܡܪܝܐ ܒܠܗ ܐܓܪܐ ܕܐܓܪܗ ܟܫܝܪ̈ܐ ܓܘ ܟܪܡܝܕܗ ܘܪܘܚܢܝܐ ܟܦܠܚܝ. ܠܝܣܐ ܟܡܘܕܝܢܐ ܠܐܠܗܐ ܕܟܬܠܝ ܚܘܠܐ ܐܘ ܥܝܣܐ ܚܘܠܘ ܡܟܝܟܘ ܘܒܣܝܡܘ. ܟܡܘܕܢܘ ܠܗ ܐܠܐ ܫܝܪ̈ܝܕܗ، ܐܠܐ ܡܘܗܘܪ̈ܝܕܗ ܕܡܢܗ ܡܬܝ ܐܕܕ. ܐܘ ܡܘܪܝܘ ܡܘܪܩ ܠܗ ܚܝܝܕܗ، ܘܡܚܦܙ ܠܐ ܢܡܢܝܕܗ ܘܠܝ ܐܝܩܪܬܝܕܗ ܒܝ ܢܥܡܝܕܗ، ܫܓܘܝ ܕܘ ܥܡܠܬܗ ܘܠܝ ܬܥܒܬܗ ܫܓܘܝ. ܟܡܘܕܢܘ ܠܟܠܗ ܐܗܐ ܕܘܡܐ ܕܘ ܡܘܬܒܘ ܕܝ ܥܕܬܝܕܢ، ܕܝܠܢܐܝܬ ܠܘ ܪܝܫܐ ܕܘ ܡܘܬܒܘ ܠܥܙܝܙ ܐܓܢ، ܟܛܘܠܒܢܘ ܠܗ ܟܐ ܫܟܪܘܬܘ ܘܣܘܝܘ ܡܢ ܡܘܪܝܘ ܐܠܘܝ ܪܘܚܘ ܕܘ ܒܒܝܕܗ ܐܘ ܡܚܣܝܘ. ܬܘܕܝܬܘ ܟܩܕܡܢܘ ܠܘ ܐܒܪ ܕܚܘܠܝ ܐܘ ܫܡܥܘܢ ܕܡܝܪ، ܘܐܘ ܚܒܪܝܕܝ ܕܘܢܝܐܝܠ ܐܠܝܣ، ܘܝܘܚܢܢ ܒܟܬܫ، ܘܙܟܝ ܐܝܕܝܢ، ܕܡܓܗܕ̈ܐ ܒܟܠܗ ܐܝ ܚܬܝܩܘܬܘ ܘܐܝ ܒܣܝܡܘܬܘ، ܘܩܐܡܝ ܒܘ ܦܘܠܚܢܢ ܪܘܚܢܝܘ، ܕܬܥܝܪܝ ܒܟܠܗ ܐܝ ܓܝܪܐ ܒܘ ܚܕܘܪܘ ܕܘ ܚܓܢܘ ܪܘܚܢܝܘ. ܐܘ ܡܘܪܝܘ ܡܨܠܚܗ ܡܩܒܘܠܘܬܘ ܚܟܬܘ ܒܠܗ ܠܘ ܫܘܫܛܘ ܘܚܝܠܘ ܒܘ ܦܘܠܚܢܬܗ، ܒܝ ܬܪܡܝܕܘ ܕܘ ܒܢܝܢܘ ܕܝ ܥܕܬܝܕܢ ܕܝ ܚܬܩܘ ܕܟܡܥܡܪܝܢܐ ܒܥܡܪܘ. ܟܡܘܕܢܘ ܠܟܠܗ ܗܢܝ ܕܐܬ ܡܢ ܕܟܝܘܬܘ ܪܚܘܩܘܬܘ ܩܪܝܒܘܬܘ ܕܚܙܝܪܝ ܥܡܝܢܐ ܒܘ ܚܓܢܘ ܪܘܚܢܝܘ. ܟܡܩܕܡܢܘ ܐܗܐ ܬܘܕܝܘܬܝܕܝ ܠܝ ܣܥܬܘ ܠܐܢ ܢܫ̈ܐ ܬܥܝܪܝ ܒܝܘܡܘܬܢܝ ܓܠܒܐ ܒܘ ܚܕܘܪܘ ܕܘ ܡܘܟܠܘ. ܟܡܘܕܢܘ ܠܐܗܐ ܕܘܢܝ ܕܝ ܥܕܬܝܕܢ ܐܝ ܣܘܪܝܝܬܘ ܒܗܡܒܘܪܓ ܕܗܘܐ ܠܝ ܐܝ ܡܕܕܝܕܝܗ ܐܘ ܣܘܙܬܗ ܕܗܘܢ ܠܗ ܟܘܗܢܘ ܘܚܕܘܡܘ ܕܟܬܝܘ ܪܣ، ܕܗܘܐ ܪܣ ܟܝܢܘ. ܐܘ ܡܘܪܝܘ ܡܚܦܙ ܟܠܗ ܐܝܢܐ ܕܡܫܪܟܝ ܥܡܝܢܐ ܒܘ ܚܓܢܘ، ܘܐܝܢܐ ܕܠܐ ܩܕܝܪܝ ܕܡܫܪܟܝ ܒܘ ܚܘܠܡܢܘ ܘܒܝ ܢܥܡܐ ܫܡܝܢܝܬܘ ܕܥܘܕܝ ܠܐ ܦܘܬܬܗ. ܝܐ ܪܒܘܢܝܕܝ ܘܢܚܘܢܘܢܝܕܝ، ܐܝܕܝܥܘܝܘ ܐܠܟܘ ܐܝ ܩܝܡܐ ܕܝ ܚܘܕܡܐ ܕܘ ܕܪܓܘ ܕܝ ܟܗܢܘܬܘ، ܐܝܢܐ ܩܐ ܐܘܟܬܘ ܩܕܝܫܘ ܟܡܙܗܪ ܘܟܡܘܠܦܠܢ ܕܗܘܢ ܐܩܐ ܫܝܫܐ ܡܚܝܣܐ ܒܦܟܪܬܗ، ܕܗܘܢ ܢܕܝܦܐ ܘܗܘܢ ܩܘܝܐ ܒܝ ܗܝܡܢܘܬܘ ܘܒܘ ܚܘܒܘ ܘܒܝ ܡܨܝܒܪܢܘܬܘ ܘܕܝܣܐ ܕܟܘܪܙܝ ܐܡܝܪܬܘ ܕܝ ܡܫܪܝܕܐ ܕܡܫܝܚܘ. ܐܘ ܐܒܘܢ ܡܘܪܢ ܡܪܝ ܝܘܠܝܘܣ ܚܢܐ ܐܝܕܝܢ، ܐܠܐ ܡܘܙܡܝܐ ܒܝܬܐ ܕܣܝܟܬܐ ܚܙܐ ܗܝ ܣܟܪܡܢܬ ܕܦܝܣܠܐ denn ich durch ihre handelnde Kraft und Wirken des Heiligen Geistes empfangen habe, einige Worte an die anwesende Gemeinde zu richten. Geliebte Priester, liebe Brüder und Schwestern, liebe Beobachter anderer Konfessionen, der Apostel Paulus schreibt im Brief an die Christen in Ephesus über die Gnadengaben, die Christus uns zum Aufbau der heiligen Kirche geschenkt hat. Er gab den einen das Apostelamt, andere setzte er als Propheten, andere als Evangelisten, andere als Hirten und Lehrer, um die Heiligen, die Christen, für die Erfüllung ihres Dienstes zu rüsten, für den Aufbau des Leibes Christi. Das Priestertum der Kirche gründet sich auf dem Hohenpriester Jesus Christus und seine Apostel bis auf den heutigen Tag. Durch die sakramentale Weihe verbindet sich Christus in einzigartiger Weise mit dem Priester und befähigt ihn dadurch, in seinem Namen zu sprechen und zu handeln. Er wird gesandt, sein Wirken fortzuführen und als sein Mitarbeiter der Kirche zu dienen. Die Kraft dazu verleiht ihm der Heilige Geist. Somit ist sein Wirken als Priester die Voraussetzung für das Entstehen der Kirche in der Familie, für das Erwachen der Kirche in den Herzen der Gläubigen, so dass sie glauben, hoffen, lieben, wie Christus liebt. Angesichts des Dienstes und Amtes, dem ihr heute übertragen wurde, stelle ich mir die Frage: Wer bin ich denn, dass ich diesem Auftrag tatsächlich entsprechen könnte? Ich müsste doch eigentlich noch mehr wissen, noch viel mehr können, vielleicht noch viel mehr gottbezogener leben. Werde ich meiner Aufgabe gerecht werden können, gegenüber Gott und gegenüber den Menschen? Dennoch, das, was einen motivierte, sich von der Kirche im Dienst nehmen und mich durch die Kraft des Heiligen Geistes als Priester weihen zu lassen, ist die Liebe zu meiner Kirche, das war auch mein Wunsch gewesen. Aber es waren oftmals sicher priesterliche Vorbilder, ernsthaft darüber nachzudenken, denn ohne Begeisterung und ohne Eifer scheint sich wohl kaum jemand einen solchen Weg vorstellen zu können. Meistens aber ist es auch eine innere Stimme, die nicht zur Ruhe kommen lässt, die lockt und drängt, Mut und Zuversicht schenkt, sich auf ein solches Wagnis einzulassen. Liebe Brüder, der geweihte Priester Gottes ist nicht der Verwalter von Wissen, weltliches Wissen. Er ist nicht der Verwalter von Macht und von weltlichen Gütern. Sein Tun ereignet sich in der Fülle des Lebens für die Sakramente, die ein Zeichen und Mittel der Gnade Gottes sind. Wir lesen bei Matthäus Kapitel 20, dass die Mutter der beiden Jünger, Johannes und Jakobus, kam zu Jesus mit einer sehr menschlichen Bitte. Und sie sagte zu Jesus: „Lass meine beiden Söhne in deinem Reich groß werden.“ Im Anschluss an diese Auseinandersetzung mit dieser Bitte überliefert Matthäus das Wort Jesu, dass es die Welt auf den Kopf stellt. Er erwiderte: „Ihr wisset, dass die Herrscher ihre Völker unterdrücken und die Mächtigen ihre Macht über die Menschen missbrauchen. Bei euch soll es nicht so sein, sondern wer bei euch groß sein will, der soll euer Diener sein.“ Weiter heißt es: „Denn auch der Menschensohn, Christus, ist nicht gekommen, um sich dienen zu lassen, sondern um zu dienen.“ Wirklich ein Wort, das die Welt auf den Kopf stellt. Denn die Worte Jesu sind ein Ruf an uns zur Veränderung. Damit ist gemeint, wir sollen uns selber ändern. Angesichts dieser Ruf Jesu und die noch vieler Anforderungen und Erwartungen meiner Gemeinde, die mir durch die Gnade Gottes anvertraut worden sind, meine Aufgabe als Priester, alles nur Menschenmögliche für die Familien zu tun und sich in meinem seelsorglichen Dienst besonders der Kinder und Jugendlichen anzunehmen. Aber umso mehr fühle ich mich herausgefordert, die Ansicht, dass man mit der heutigen Jugend nichts mehr anfangen könne, zu widerlegen und um diese Resignation durchzubrechen. Dazu bedarf es Gottes Hilfe, eure Unterstützung und Gebete. ܐܠܬ̈ܐ ܝܐ ܐܒܗܘܬ̈ܐ ܪ̈ܘܚܢܝܐ ܘܐܒܗ̈ܐ ܦܓܪ̈ܢܝܐ ܟܡ ܬܪܓܝܢܘ ܡܢܟܘ ܕܡܥܘܢܝܬܘ ܠܝ ܒܚܘܒܐ ܘܒܗܝܡܢܘܬܐ ܦܘܠܚܢܐ ܘܚܕܡܢܐ ܐܝ ܥܢܝܡܘܬܐ ܕܟܬܝܘܗܝܐ ܐܝ ܥܬܝܕܘܬܐ ܕܐܝ ܥܕܬܐ ܕܠܐ ܡܥܘܪ. ܕܝܣܐ ܡܝܢܐ ܡܢ ܡܪܝܐ ܡܫܝܚܐ ܘܐܠܗܝ ܗܘ ܕܟܬܝܘܡܪ ܘܟܐܡܪ ܘܪܒ ܟܗܢ̈ܐ ܘܡܗܘܝܢܐ ܕܟܪܟܪ̈ܐ ܐܘܢܓܠܝ̈ܐ، ܕܗܘܐ ܠܝ ܚܝܠܐ ܘܚܘܠܡܢܐ ܘܚܟܡܬܐ ܕܚܕܡܢܐ ܐܝ ܚܕܡܬ̈ܐ ܕܠܐ ܬܡܒܠܝܐ ܘܕܡܚܦܛܢܐ ܐܝ ܗܝܡܢܘܬܐ ܬܪܝܨܐ ܫܒܚܐ، ܘܐܢܐ ܥܒܕܐ ܡܚܝܠܐ ܚܛܝܐ ܠܐ ܫܘܝܢܐ ܠܡܘܗܒܬܬ̈ܐ ܠܐ ܕܪܓܢܐ ܘܪܡܐ ܘܥܠܝܐ ܕܐܝ ܟܗܢܘܬܐ، ܒܛܝܒܘܬܝܕܗ ܢܩܠܐ ܠܝ ܡܪܝܐ. ܝܐ ܐܚ̈ܐ ܘܐܚܘܬ̈ܐ، ܟܡ ܬܪܓܝܢܘ ܡܢ ܟܠܟܘ ܒܨܠܘܬܐ ܠܡܪܢ ܝܫܘܥ ܡܫܝܚܐ ܡܪܝ ܙܩܝܬܘ، ܕܗܘܝܢܘ ܠܗ ܚܕܡܐ ܡܢ ܟܠܗ ܚܝܠܝܕܝ. ܩܘ ܕܡܢܘ ܠܝ ܐܝܟܝܕܝ ܕܟܬܢܐ ܐܢܐ ܒܫܘܬܘ ܕܡܗܝܡܢܐ ܘܝܘ ܥܡܝܕܝ ܛܟܣܘܝܕ ܘܚܟܝܡܘܝܕ. ܒܝ ܚܪܝܬܘ ܚܘܣܘܝܘ ܡܢ ܡܘܪܢ ܝܫܘܥ ܡܫܝܚܐ ܘܨܠܘܬܘ ܡܐ ܟܠܟܘ ܠܝ ضعيفܝܕܝ ܟܛܠܒܢܘ ܕܡܫܘܐܠܝ ܐܝ ܡܠܬܝܘ ܘܐܝ ܡܘܪܢܘܝܬܘ ܐܬܘܝܡܐ ܐܘ ܩܕܝܫܐ ܐܘ ܝܘܡܘ ܚܪܘܝܘ ܕܘܡܪ. ܐܝܘ ܐܦܪܡ ܝܓܪܐ ܐܘ ܛܘܪܘ ܟܫܝܪܘ ܒܪ ܠܝ ܚܕܘܬܝܕܐ ܒܡܘܪܝܕܘ، ܥܡܝܪܘ ܥܕܬܘ ܕܩܕܡܠܘ ܒܫܪܝܪܘܬܘ ܘܗܝܡܢܘܬܘ. ܘܟܝ ܕܡܕܐ ܚܪܘܝܘ ܕܟܘܒܢܘ ܕܘܡܪܢܘ، ܟܬܠܢ ܚܘܠܘ ܥܡܘ ܕܟܬܝܘ ܡܝܩܪܘ ܓܠܒܐ ܥܠ ܒܝܢܐ ܒܝ ܥܕܬܝܕܢ، ܥܡܝܢܐ ܐܘ ܐܦܪܡ ܟܬܠܗ ܟܐܒܘ، ܟܬܝܘ ܓܠܒܐ ܨܥܒܘ، ܛܠܒܝܢܐ ܓܐ ܨܠܘܬܘ ܕܝ ܝܠܕܬܐ ܡܪܝܡ، ܘܓܐ ܨܠܘܬܘ ܐܒܘܢ ܡܥܠܝܘ، ܕܐܠܗܐ ܗܘܒܠܗ ܚܘܠܡܢܘ ܘܨܚܬܘ. ܒܪܟ ܡܪܝ ܥܠ ܫܘܓܠܢܘ ܐܘܢܘ ܥܒܕܘ ܬܠܡܝܕܬܘ، ܩܫܝܫܘ ܡܘܫܐ ܕܘܓܢ، ܒܐܬܝܡܘ ܙܙܘܝܘ ܡܚܝܠܘ. ܐܝܬܠܘܟ ܡܚܣܝܢܐ ܠܫܬܝܢܢ، ܠܐ ܠܒܝܢܐ ܘܠܐ ܠܬܣܒܚܬܢ ܐܠܢ، ܐܠܐ ܠܚܝ̈ܐ ܘܠܦܘܪܩܢܐ ܕܟܠܢ ܪܚܡ ܥܠܝܢ. ܥܢ ܐܝܕܝܟܘܢ، ܐܢ ܥܒܕܢ ܥܒܕܘܢ ܚܝܠܘ ܚܛܘܝܐ ܕܐܚܢܢ ܒܬ ܥܬܪ ܥܘܡܪܘܢ ܣܒܘܟܘܢ. ܙܠܘܢ ܒܫܠܡܐ ܘܟܕ ܚܘܕܝܬܘܢ ܪܙܝܬܘܢ ܘܥܠܝ ܨܠܘ. ܘܕܝܠܢܐܝܬ ܐܕܝܘܡܐ ܟܬܝܒܐ ܚܓܬܟܘ ܐܒܘܢܐ ܩܫܐ ܡܘܫܐ، ܘܡܬܝܩܢܘ ܐܫܡܘ ܝܕܝܥܐ ܝܠܢ ܐܫ ܡܝܢ ܒܝܘܬܘ ܟܬܝܒܐ ܪܫܘ ܕܢܒܝܐ ܡܘܫܐ، ܒܣ ܩܫܐ ܓܠܒܐ ܟܐܡܪܢܘ ܡܘܫܐ ܒܠܡܢܝ ܐܠܐ ܐܝܬܠܢ؟ ܐܝܬܠܢ؟ ܐܝܟܘ؟ ܡܘܫܐ ܟܬܠܢ؟ سيدنا ܡܘܫܐ؟ ܝܥܢܝ ܐܢܐ ܡܕܐ ܚܬܘ ܝܘ. ܘܐܕܝܘܡܐ ܗܡ ܐܫܡܘ ܚܬܘ، ܗܡ ܐܘ ܟܘܗܢܘ ܩܡܘܝܐ ܚܬܘ، تحت ܕܝ ܐܝܕܝܟܘ ܕܝ ܡܣܠܚܘܢܘ ܡܚܬܟܘ ܐܝܕܝܟܘ ܥܠ ܪܫܗ. ܘܒܫܪܪܐ ܡܠܬܘ ܚܬܘ، ܡܠܬܘ ܚܬܘ ܐܕܝܘܡܐ ܫܡܥܝܢܐ ܡܝ ܐܒܘܢܐ ܐܘ ܩܫܐ، ܐܘܢܘ ܓܠܒܐ ܦܠܚܢܘ، ܓܠܒܐ ܦܨܚܢܘ. ܐܝܢܐ ܩܕ ܡܪܠܗ ܒܟܘܪܙܘܬܘ ܥܠܝ ܡܚܣܝܬܘ ܕܝܡܘ، ܐܠܗܐ ܡܚܣܐ ܠܗ ܒܨܠܘܬܐ ܕܟܠܗ ܐܟ ܟܘܗܢ̈ܐ ܓܘ ܪܫܘ ܕܡܥܠܝܘܬܐ ܕسيدنا، ܩܘܪܒܢܐ ܡܠܟܘܬܐ ܕܫܡܝܐ ܕܡܘܠܕ ܠܗ ܐܒܪܘ ܗܘܩܐ ܠܝ ܥܕܬܘ ܠܘ ܥܡܢܘ. ܒܣ ܐܚܢܐ ܐܝܡܝܢܐ ܟܠܢ ܕܝ ܥܕܬܘ ܝܘ. ܘܟܝܬܘ ܣܢܝܩܘܬܐ ܐܒܘܢܐ ܥܠܝܟܘ ܓܠܒܐ ܥܠ ܟܬܬܘ ܝܠܝܦ̈ܐ ܘܛܥܢܬܘ ܝܩܘܪܘ ܝܘ. ܟܝܬܘ ܟܕ ܗܘܝܬܘ ܐܝܒܐ ܟܘܗܢܘ ܐܝ ولاية ܕܗܡܒܘܪܓ، ܟܝܬܒܐ بحر، ܟܝܬܒܐ ܓܡܝܬ، ܘܟܝܬܒܐ ܩܠܘܥ̈ܐ، ܟܠ ܚܘܠܐ. ܝܥܢܝ ܐܕܝܘܡܐ ܗܘܝܬܘ ܗܡ ܝܠܝܦ̈ܐ ܗܘܝܬܘ ܗܡ ܢܗܝܪ̈ܐ، ܗܡ ܟܬܟܘ ܛܥܢܘ ܝܩܘܪܘ، ܐܝ ولاية ܕܗܡܒܘܪܓ، ܟܡܚܫܘ ܒܘ ܓܪܒܝܘ ܐܘ ܒܝ ܚܪܝܬܘ ܕܐܠܡܢܝܐ، Nord. ܐܘܢܘ ܟܡܗܝܡܢܘ، سيدنا ܣܬܘ ܛܥܢܝܬܐ ܡܘܩܠܬ، ܒܝܪܐ ܣܗܡܐ ܩܡܝܬܐ ܕܪܣܡ ܠܗ ܟܘܗܢܘ ܝܠܝܦܘ ܚܘܬܝܟܘ، ܘܡܕܝܘܡܐ ܙܘܠܘ ܓܠܘܙܡܐ ܗܘܩܐ ܡܕܘܡ، ܠܐܢ ܒܚܝ ܕܪܒܘ ܟܒܘܕܐ ܗܘܩܐ ܟܡܕܘܡ. ܒܕܝܠܗ ܐܦܟܘ ܓܚܘܙܐ ܓܠܒܐ ܨܥܒܘܬܘ، ܩܘܕܪܐ ܠܩܐ ܕܪܘܣܡ ܟܘܗܢܐ ܠܕ ܟܘܗܢܐ ܕܟܘܠܘܙܡ، ܟܠܗ ܕܟܬܐ ܐܨܦܐ ܕܐܕܝܘܡܐ ܕܩܪܢܐ ܥܠܝܟܘ، ܐܘܢܘ ܣܬܐ ܒܫܡܝ ܘܕܘܡܐ ܘܕܒܘܬܬܢܐ ܚܐܕܝܪ̈ܐ، ܓܠܒܐ ܦܨܝܚܝܢܐ ܕܚܕܝܢܐ ܒܝܪܐ ܣܗܡܬܐ، ܕܠܘ ܟܪܥܝܢܐ ܠܚܕܘܕܐ ܓܠܒܐ، ܠܐ ܕܠܢ شخصيا ܐܝܕܚܬܘ، ܐܝܠܝ ܠܘ ܟܘܦܘܪ، ܒܣ ܐܝܫ ܓܠܝܬܟܘ، ܐܦܢ ܕܝ ܥܕܬ̈ܐ ܟܠܢ ܐܚܘܢܘܢ̈ܐ ܝܢܐ. ܒܫܪܪܐ ܐܘܢܘ ܡܝ ܚܘܒܝܕܝ ܐܬܝܢܘ ܕܚܘܙܝܢܘ، ܟܘܢܘ ܚܬܘ ܟܡܪܣܡ ܒܝ ܡܪܥܝܬܘ، ܕܡܥܘܝܢܐ سيدنا ܣܬܐ ܥܠ ܟܬܢܐ ܟܒܝܕܐ ܪܘܫܡܘ ܓܝܪ̈ܢܐ، ܘܐܘܢܘ ܠܘ ܒܣ ܒܝܫ ܓܠܝ ܟܛܘܪܝܢܐ، ܫܡܥܢܐ ܦܪܘܓܬܟܘ ܡܝܩܡ ܣܬܐ ܐܬܝܢܐ ܢܓܪܬܘ، ܫܡܘܠܐ ܒܢܐ ܓܠܒܐ ܠܐ ܬܘ ܒܣܝܡܐ ܗܘܩܐ ܒܡܝܕܘܢܐ ܕܚܟܘ ܫܘܡܐ ܥܠ ܗܡܒܘܪܓ، ܘܟܬܢ ܣܒܪܘ ܒܐܠܗܘ ܡܩܪܝܢܐ ܘܛܥܢܬܟܘ ܙܘܬܪ، ܒܠܟܐ ܚܡܪܘ ܣܬܐ ܠܘ ܡܕܥܪܘ ܝܠܢ، ܥܡܘ ܪܫܝܬܢ ܕܘܡܐ ܘܕܒܘܟܢܪܟܐ ܚܐܕܝܪ̈ܐ، ܐܝܡܐ ܕܒܥܝܬܘ ܕܘܬܝܬܘ. ܝܥܢܝ ܐܚܢܐ ܬܡܝܢ ܠܘ ܟܘܒܝܢܐ، ܐܝܡܐ ܕܒܥܝܬܘ ܕܘܬܝܬܘ. ܕܚܕܝܪܢ ܗܬܘ ܕܐܕܝܥܝܢܢܟܘ ܒܝܫ ܓܠܝܬܟܘ، ܐܝ ܚܘܒܬܟܘ، ܐܘ ܒܪܢܫܘ ܡܫ ܓܠܝܐ ܠܗ ܟܘܡܝܕܐ. ܝܥܢܝ ܠܘ ܓܠܕܝ ܠܗ ܐܠܐ ܟܘܢܘܦܩ ܠܪܘܠ ܒܝܫ ܓܠܝܐ، ܘܦܨܝܚܝܢܐ ܓܠܒܐ ܒܝܪܐ ܣܗܡܬܐ، ܐܘܢܘ ܟܡܝܠ ܐܝܡܝ ܡܫܓܢܘ ܓܠܒܐ ܫܒܚܘܢܘ، ܘܗܘܬ ܒܪܝܟܘ ܠܝ جماعة، ܗܘܬ ܒܪܝܟܘ ܠܟܠܢ، ܠܝ ܡܪܥܝܬܝܕܢ ܘܠܝ ܥܕܬܘ، ܘܕܝܠܢܐܝܬ، ܐܘܢܐ ܐܝܪ ܓܝܕܝܘ ܩܕ ܐܚܘܢܘ، ܟܬܢܐ ܡܩܡܬܪ ܡܢܟܘ ܒܝܪܐ ܣܗܡܐ، ܟܬܠܝ ܐܝܪ ܓܬܐ ܐܝ ܒܘܥܘܬܬܐ، ܒܝ ولاية ܕܟܬܬܘ، ܐܝܕܐ ܕܠܘ ܣܝܡܝܬܘ ܡܕܐ ܕܟܬܝܘ ܠܘ ܢܨܚܘܢܘ ܕܝ ܥܕܬܘ، ܠܘ ܡܗܝܡܢܝܬܘ ܒܐ ولاية ܕܚܪܢܐ ܕܩܘܝܬܟܘ ܓܠܒܐ، ܝܥܢܝ، ܚܕ ܟܘܡܪ ܦܘܢܐ. ܟܠ ܚܕ ܒܝ ولاية ܟܘܠܘܙܡ ܦܘܠܚ ܓܠܒܐ، ولو ܨܥܒܘ، ܒܣ ܐܝ ܒܕܐܝܓ ܡܬܥܒܝܬܘ ܪܘܚܝܟܘ، ܘܠܝܬܘ ܡܕܐ ܕܟܘܠܐ ܩܘܡܝܟܘ، ܐܒܘܢܐ ܐܘܢܘ ܐܬܐ ܟܡܗܝܡܢܘ ܠܘ ܓܘܪܢ ܕܝܫ ܓܠܝܬܟܘ ܕܐܕܝܘܡܐ، ܣܢܕܘ ܪܘܚܝܟܘ ܠܡܫܝܚܘ، ܕܡܨܦܝܬܘ ܗܡܒܘܪܓ ܣܬܐ، ܘܐܝ ܡܪܥܝܬܐ ܣܬܐ ܟܬܠܢ ܣܢܝܩܘܬܐ ܠܟܘܗܢ̈ܐ ܐܚܘܢܘܢ̈ܐ ܚܘܬܝܟܘ ܝܠܝܦ̈ܐ، ܕܡܥܘܢܝܬܘ سيدنا ܘܡܥܘܢܐ ܡܚܕܘܕܐ، ܘܒܪܝܟܘ ܬܗܢܝܘܬܐ ܘܬܘܕܝ ܠܟܠ. ܒܫܡܐ ܕܝ عائلة ܗܝ ܣܝܓܕܘ ܒܬܘܕܝܘܬܐ. ܒܪܟ ܡܪܝ، ܡܪܝ ܝܘܕ ܚܢܐ ܐܝܕܝܢ. ܛܠܒܝܢܐ ܠܗ ܡܢ ܐܠܗܐ ܚܝܠܐ ܘܚܘܠܡܢܐ ܘܚܘܟܡܐ ܐܠܗܝܬܐ، ܕܗܘܐ ܫܪܝܪܐ ܠܝ ܡܪܥܝܬܐ ܕܐܠܡܢܝܐ ܘܠܝ ܐܒܪܫܬܝܕܐ، ܥܡ ܟܠܗ ܚܝܠܐ ܘܚܘܠܡܢܐ. ܒܪܝ ܡܝ ܟܠ ܡܕܐ، ܒܘ ܫܡܐ ܕܝ عائلة ܕܒܝ ܡܘܪܕ ܕܘܓܢ، ܫܠܡܐ ܘܐܝܩܪܐ ܠܐܒܘܢܐ ܡܥܠܝܐ ܦܛܪܝܪܟܐ ܕܝܠܢ، ܕܥܕܬܐ ܣܘܪܝܝܬܐ ܘܟܠܗ ܚܣܝܐ. ܬܘܕܝ ܠܡܪܝܐ ܕܡܝ عائلة ܩܐܡ ܠܢ ܟܘܗܢܐ ܕܡܫܡܫ ܐܝ ܥܕܬܐ ܣܘܪܝܝܬܐ، ܓܠܒܐ ܦܨܝܚܐ ܝܢܐ. ܘܥܠ ܦܨܝܚܘܬܐ ܕܐܕܝܘܡܐ ܒܫܪܪܐ ܠܐ ܩܕܪܢܐ ܨܝܕܢܐ ܐܕ ܕܡܥܝܕܝ. ܐܝܢܐ ܩܐ ܕإنسان ܟܘܒܥ ܡܩܝܙܢ ܡܕܐ، ܚܠܝܠܐ ܡܝ ܦܨܝܚܘܬܐ، ܝܥܢܝ ܟܘܬܢܐ ܕܡܥܝܕܐ. ܘܗܬܐ ܐܘܢܐ ܒܘ ܦܟܪܝܕܝ ܟܘܚܙܢܐ ܠܗ ܓܠܒܐ normal. ܗܝܐ ܐܘ ܐܢܣܢ ܒܐܗܐ ܥܐܕܐ ܟܡܛܥܡ ܓܠܒܐ ܛܥܡܘܢܐ، ܐܠܗ ܐܗܠܝ ܡܘ ܛܥܡܢܐ ܐܘ ܪܘܚܢܝ ܠܝܬ ܘܠܝܬ. ܗܘܩܐ ܟܠܢ ܣܐ ܟܘܕܥܝܢܐ. ܘܗܝܢܐ ܕܐܬܝ ܘܕܚܙܪ ܗܠܟܐ ܟܡܝܢܢܐ ܒܫܝܢܐ ܘܒܫܠܘܡܐ ܥܠ ܥܝܢܝܢܐ ܐܬܢ. ܘܒܫܝܢܐ ܘܒܫܠܘܡܐ ܒܘ ܚܝܠܐ ܒܨܠܘܬܐ ܕܟܘܗܢܢܝ ܐܡܝܩܪܐ ܘܕܘ ܚܣܝܕܢ ܟܬܝܘ ܚܕܝܪܐ، ܒܫܝܢܐ ܘܒܫܠܘܡܐ ܕܥܪܝ ܠܒܘܬܬܐ. ܟܛܠܒܝܢܐ ܠܘ ܟܘܗܢܝܕܢ ܐܘ ܚܬܐ، ܚܝܐ ܘܚܘܠܡܢܐ، ܘܕܗܘܐ ܫܪܝܪܐ ܐܘ ܪܝܫܐ ܕܝ ܓܡܥܝܕܐ ܘܕܝ ܥܕܬܝܕܐ. ܥܠ ܗܘܩܐ ܟܡܗܢܝܢܐ ܐܝ ܓܡܥܝܕܐ ܕܡܓܗܕܐ، ܕܟܕܢܐ جماعة ܚܕܬܐ، ܘܕܟܬܝܘ ܥܕܬܐ ܚܕܬܐ، ܘܕܟܬܝܘ ܩܫܐ ܚܕܬܐ. ܥܡ ܚܕܘܕܐ ܛܠܒܝܢܐ ܡ ܐܠܗܐ ܕܐܝ ܚܘܒܬܐ ܗܘܩܐ ܡܕܘܡܐ، ܘܕܦܝܫܝ ܒܚܘܒܐ ܥܡ ܚܕܘܕܐ ܗܘܠ ܥܘܠܡ، ܘܬܘܕܝ ܐܠܟܘ، ܘܡܝ ܟܠ ܕܟܘܬܐ ܕܐܬܝܬܘ ܪܚܘܩܐ ܘܩܪܝܒܐ، ܣܓܝ ܣܓܝ، ܐܬܐ ܘܕܝܘܬܝܕܢ ܟܡܩܕܡܝܢܢܟܘ، ܘܓܠܒܐ ܡܡܢܘܢ، ܥܠ ܥܝܢܝܢܬܘ. ܟܒܥܢ ܐܡܪ ܣܝܕܢܐ ܟܒܥܝܢܐ ܕܡܝܬܠܢ ܐܕܝܘܡ ܡܝ ܦܨܝܚܘܬܘܟܘ ܕܝܘܡܐ ܩܡܘ ܟܘܗܢܐ ܩܡܘ ܕܟܘܪܣܡܝܬܘ ܒܝ ܡܪܥܝܬܘ ܕܐܠܡܢܝܐ. ܡܟܪܚ ܫܝܬܘ. ܐܘܢܐ ܡܙܒܢܐ ܝܪܝܟܐ، ܝܥܢܝ ܗܬܐ ܟܬܘܐ ܒܠܒܝ ܘܡܬܦܟܪܘܐ ܝܢܐ، ܩܕ ܗܘܐ ܠܝ ܢܨܝܒ ܕܝܘܡܐ ܒܐܗܐ ܥܐܕܝ ܪܘܣܡܢܐ ܫܡܘܫܐ، ܐܘ ܩܫܐ، ܐܘ ܕܝܪܘܝܐ، ܐܕܝܘܡ ܕܟܬܝܘ ܐܝ ܢܩܠܐ ܩܡܝܬܐ ܟܒܝ ܕܘܡܢܐ ܟܡܝܠ ܐܘ ܡܩܨܕܝܕܝ ܘܓܠܒܐ ܦܨܝܚܘܝܐ ܝܢܐ ܕܪܣܡ ܠܝ، ܘܒܠܚܨ ܝܥܢܝ ܐܘ شخص ܕܟܬܘܐ ܝܢܐ ܓܠܒܐ ܩܢܝܥܐ ܐܝܒܗ ܘܪܕܝܐ ܐܝܒܗ. ܡܝܕܐ ܕܐܘܢܐ ܐܘ ܕܥܘܐ ܝܢܐ ܡܝܩܡ ܒܟܬܒܝܕܐ ܕܛܒܥܘܐ ܝܠܗ ܥܠ ܐܝ ܡܫܝܚܘܝܘܬܐ، ܟܬܘܐ ܝܢܐ ܥܝ ܕܐ ܩܘܢܣܝܠܝܐ ܘܕܘ تاريخ ܕܐܢܐ ܒܗܘܬܐ، ܒܬܪ ܡܕܚܙܐ ܠܝ ܐܝ ܫܩܨܝܝܕܐ ܘܡܪܗ ܦܠܢ ܚܕ ܟܬܠܗ ܢܝܐ ܕܗܘܐ ܩܫܐ ܘܐܬܝ ܠܪܟܐ، ܝܥܢܝ ܐܘܢܐ ܓܠܒܐ ܦܨܚܢܐ شخص ܕܗܘܐ ܝܠܝܦܐ ܕܐ ܟܬܒܐ ܕܐܢܐ ܒܗܘܬܐ ܕܝ ܥܕܬܐ ܣܘܪܝܝܬܐ، ܘܕܡܘܕ ܠܘ ܕܪܓܢܐ ܕܝ ܟܘܗܢܘܬܐ ܟܘܡܬܝܩܢܐ ܟܕ ܗܘܐ ܦܝܪܐ ܓܠܒܐ ܛܒܐ. ܟܕ ܐܕܝܘܡ ܠܩܫܐ ܫܡܥܘܢ ܕܡܪܣ ܐܝܬܟܠܗ، ܐܘܡܪ ܐܕܝܘܡ ܐܘ ܟܘܗܢܐ ܩܡܘܝܐ ܕܟܘܪܣܡܬ ܕܟܬܝܘ ܗܘܟܐ ܝܠܝܦܐ، ܝܥܢܝ ܕܟܬܝܘ ܡܕܐ ܐܟܕܡܝܟܪ. ܕܘ ܐܟܕܡܝ ܥܓܒܐ ܒܘ مستقبل ܕܐܘܬܐ ܗܢ ܓܒܘܟ ܕܠܘ ܩܪܠܗ ܘܠܘ ܟܝܟܝ ܒܡܕܪܫܘܬܐ، ܥܓܒܐ ܕܛܠܒܝ ܡܝܢܘܟ ܓܘ ܣܝܡܬܐ، ܟܘܒܥܢܐ ܡܝܢܘܟ ܡܕܝܘܡ ܙܘܠܐ ܢܘܩܨ ܡܝܢܐ ܠܘ ܣܝܡܬ. ܐܢܐ ܐܚܢܢ ܣܝ ܟܡܓܪܒܝܢܐ ܕܡܕܝܘܡ ܙܘܠܐ ܐܘ ܚܕ ܣܝܡܝܢܐ ܕܗܘܐ ܗܡܐ ܒܠܩܠܝܠܐ ܒܘ ܕܪܓܝܕܐ. ܘܐܕܝܘܡ ܓܠܒܐ ܦܨܝܚܘܝܐ ܝܢܐ ܐܝܒܗ، ܟܬܠܝ ܐܡܢ ܒܐܠܗܐ ܘܒܝ ܡܘܗܒܬܬܐ ܕܐܕܝܘܡ ܡܕܠܗ، ܐܝ ܟܘܗܢܘܬܬܐ ܓܬܘܝܘ ܠܘ ܫܘܫܘܛܐ ܘܠܘ ܒܢܝܘܢܐ ܕܘ ܥܡܝܕܢ ܐܘ ܣܘܪܝܝܐ ܕܝ ولاية ܕܗܡܒܘܪܓ، ܘܓܬܘܐ ܕܘܡܝܐ ܫܦܝܪܐ ܠܓܠܒܐ ܡܟܘܗܢܝܕܢ ܒܘ ܩܝܘܡܝܬܘܝܕܐ ܘܒܘ ܡܡܠܝܕܐ، ܘܐܘ ܠܫܢܐ ܕܝ ܕܘܟܬܘ ܕܟܘܕܥܠܗ ܓܠܒܐ perfect، ܘܐܝ ܒܬ ܩܝܘܡܝܕܐ ܣܝ ܕܟܬܝܘ ܐܒܘܩܬܐ، ܝܥܢܝ ܦܨܝܚܘܝܐ ܝܢܐ ܦܬܐ، ܝܥܢܝ ܒܝܬܐ ܕܐ ܟܬܒܐ ܝܘ، ܒܝܬܐ ܕܘ علم ܝܘ، ܒܝܬܐ ܐܟܕܡܝܟܪ ܝܘ، ܠܐ ܬܝܘ ܒܝܬܐ ܢܘܩܘܨܐ، ܐܝ عائلة ܕܟܘܥܘܫ ܐܝܒܐ، ܡܘܚܐ ܟܬܠܗ معلومات ܡܝ ܐܪܥܐ ܟܘܠܐ، ܡܘ تكنيك، ܡܘ moral، ܡܘ تاريخ. ܥܠܬܐ ܦܨܝܚܘܝܐ ܝܢܐ ܓܠܒܐ، ܟܘܛܠܒܝܢܐ ܛܒܝ ܐܠܗ ܠܝ ܫܩܨܝܝܕܐ، ܟܘܫܘܪܐ ܒܚܝܐ ܥܡ صحة ܚܝܠܐ ܘܚܘܠܡܢܐ، ܘܠܝ ܪܘܥܝܬܐ ܕܓܬܘܐ ܪܝܫܝܐ ܣܝ، ܗܢܟ ܣܝ ܫܝܢܐ ܘܫܠܘܡܐ، ܕܗܢܟ ܣܝ ܙܘܪܥ ܐܝ ܚܘܒܐ ܕܡܫܝܚܐ ܒܠܒܝܗ ܕܗܘܢ ܦܨܝܚܘܝܐ ܒܚܝܬܐ، ܘܕܡܫܝܚܐ ܕܗܘܐ ܩܢܝܥܐ ܒܘ ܡܡܠܝܕܐ ܘܒܗܘܦܘܟܝܕܐ، ܘܕܐܘܒܐ ܐܠܗ ܣܝ ܟܘܫܘܪܐ ܒܚܝܐ ܗܘܢ ܦܨܝܚܘܝܐ ܐܝ ܓܡܥܝܕܐ ܬܘܕܐ. ܣܝܕܢܐ ܕܐܘܬܐ ܓܡܥܐ ܐܚܪܬܐ ܕܡܘܛܢ ܕܝܣܐ ܐܚܘ ܡܝܩܪܐ ܗܘܟܐ ܘܕܠܘ ܩܘܕܪ ܒܠܟܐ ܒܘ ܩܪܝܘܢܝܕܐ ܒܗܪܓܝܕܐ ܗܘܐ ܢܘܩܘܨܐ، ܐܝ ܕܪܒܐ ܩܘܕܪܝܬܘ ܕܡܝܬܘ ܓܘܪܫܝܬܘ ܪܘܚܝܟܘ ܡܢ شخص ܕܠܘ ܟܫܘܐ ܠܝ ܟܘܗܢܘܬܐ. ܐܓܠܒܐ صعبܐ ܝܘ ܛܒܝܒܝ ܢܘ ܥܡܝܕܢ ܗܘܠ ܕܦܗܡܝ ܩܕܝܗ، ܐܘܢܘ ܗܬܐ ܒܘ ܟܢܘܫܝܘ ܕܡܥܠܝܘܬܗ ܡܪܝ ܬܐܘܦܝܠܘܣ ܚܣܝܘ ܓܘܪܓ ܟܬܘܐ موجود، ܡܝܪܘܐ ܝܠܝ، ܐܘܡܢܘ ܕܐܘܢܘ ܕܗܘܝܢܘ ܩܦܝܛܢ ܕܝ طيارة ܕ15 ܫܢ̈ܐ، ܟܘܩܘܝܡ ܚܐ ܒܢܝܐ ܕܙܝܘ ܠܘ ܒܝܬܘ ܕܡܝܐ، ܡܓܘܐ ܕܝ طيارة ܢܩܠܐ ܟܘܬܐ ܠܓܒܝ ܣܘ ܩܦܝܛܢ، ܟܘܚܘܝܪ ܐܒܝ، ܟܘܡܠܝ ܟܘܒܥܢܘ ܡܝܢܘܟ ܕܝܘܬܘܢܘ ܒܕܘܟܬܘܟ ܐܘܢܘ ܩܘܠܥܢܐ طيارة. ܟܣܘܝܡ ܠܟܣܘܝܡ ܠܘ ܟܘܒܝܢܐ فرصة، ܟܙܝܘ ܟܘܡܩܢܥ ܚܡܫܫܬܘ ܙܠܡܐ ܕܡܬܡܘ ܡܠܘܓܠ ܘܟܘܬܢ ܠܓܒܝ ܟܘܡܚܠܩܝ ܪܘܚܝܐ ܐܠܝ، ܟܡܝܐ ܩܦܝܛܢ، ܟܒܥܝܢܐ ܕܘܒܬܠܐ ܐܘ ܕܪܟܣܝܘܢ ܐܠܐ ܩܝܡܐ ܕܡܓܒܐ، ܛܪܘ ܗܝ ܗܡܐ ܟܠܝܟܐ ܩܘܠܥܠܐ. ولو ܗܢ ܟܣܝ ܟܘܡܚܠܩܝ ܪܘܚܝܐ ܐܠܝ ܠܟܒܝܢܘ ܡܝܕܐ ܕܐܡܝܢܘ ܒܪܘܚܝ، ܓܡܗܠܟ ܗܡ ܐܘܢܘ ܘܗܡ ܗܢܟ. ܗܢܟ ܠܘ ܟܕܥܝ ܕܟܬܢܐ ܐܘܥܕܘ ܗܠܝܟܐ ܝܢܐ حتى، ܐܘܦ ܬܟܪܬܐ ܗܠܝܟܘ ܝܘ. ܗܢܟ ܕܟܡܝ ܐܠܐ ܛܪܘ ܩܘܠܥܝ طيارة، ܐܘܦ ܬܟܪܬܐ ܗܠܝܟܘ ܝܘ، ܡܘܚܐ ܗܘܠ ܕܐܘܬܐ ܡܝܢܝ ܐܝ طيارة ܠܘ ܟܘܡܗܠܟܢܘ ܠܘ ܐܘܢܘ ܘܠܘ ܐܪܘܝܚܐ ܕܟܬܢܐ ܡܣܠܡܐ ܡܠܘܗܘ ܐܠܝ. ܓܡܣܠܡܢܢ ܠܪܘܥܝܘ ܕܛܘܪܝܢܘ ܕܗܘܢ ممنون ܡܝܢܐ، ܗܘܠ ܕܐܘܬܐ ܡܝܢܝ. ܕܦܬܚܝܬܘ ܡܕܪܫܬܐ ܠܘ ܡܝܕܢܘ ܒܙܒܢܘ ܕܬܠܘܬܘ ܝܪ̈ܚܐ ܡܩܡ ܕܡܩܕܡ ܝܘ ܫܚܨܬܐ ܕܙܕ ܡܚܠܨ ܐܝ ܡܕܪܫܬܐ ܠܐ ܬܝܘ ܛܘܬܢ ܠܥܕܬܘ ܣܘܪܝܝܬܘ ܓܘܢܘܝܬ. ܕܘܡܢܘܟ ܗܝܐ ܐܝ ܡܕܪܫܬܘ لازم ܐܘ ܫܚܨ ܕܗܘܐ ܕܡܝܢܐ ܕܡܘܕ ܠوظيفة ܕܟܗܢܘܬܘ، لازم ܠܘ ܒܣ ܐܝ ܨܠܘܬܘ ܬܢܐ، ܗܘܐ ܠܗ ܝܠܝܦܘ ܕܘ تكنيك ܕܝ جماعة، يعني ܟܘܐ خدمة مختار، ܟܘܐ ܪܝܫܘ، ܟܘܐ والي، ܟܘܐ قيمقام، ܟܘܐ ܟܗܢܘ، ܡܝܕܐ ܕܐܚܢܐ ܒܥܕܬܘ ܣܘܪܝܝܬܘ، ܐܘ ܩܫܘ ܒܣ ܕܗܘܐ ܠܝ ܨܠܘܬܘ ܬܢܐ ܘܠܘ ܝܠܗ معلومات ܡܘ تكنيك ܕܝ ܝܪܥܘ، ܐܝ ܩܝܡܝܕܐ ܓܢܘܚܬܘ ܠܘ صفر. مثلا، ܟܗܢܘ ܕܗܘܐ ܠجماعة ܪܒܬܘ أهلية ܠܘ ܝܠܗ، ܠܫܢܘ ܠܘ ܕܥ، ܒܓܙܬܐ ܠܘ ܦܗܡ، ܒܣܦܪ ܝܘܡܘ ܕܠܘ ܕܥ ܒܐ، ܒܘ تلفزيون ܠܟܦܗܡ ܡܕܐ ܡܡܕܐ، ܒܣ ܝܠܦ ܠܗ ܗܘܟܐ ܟܕܘ ܦܦܓܢ، ܟܡܘ ܡܕܘܢܐ ܥܠܒܐ ܘܕܗܘܐ ܩܫܘ، ܐܘܢܘ ܠܐ ܬܝܘܒ ܠܗ ܒܝܘ ܡܝܕܢܘ، ܡܝܕܐ ܕܐܘܢܘ ܐܬܝܘ ܒܩܪܥܝ، ܒܙܡܢ ܕܟܬܘܝܢܘ ܒܐܘܪܘܦܐ ܗܘܠ ܐܕܝܘܡܐ، ܗܘܠ ܕܐܘܬܐ ܡܝܢܝ ܫܚܨ ܕܣܝܡܝܢܐ، ܕܐܝ جماعة ܕܗܘܝܘ ممنون ܡܝܢܐ ܘܕܡܦܨܘܚܘ ܐܒܐ. ܡܠܐ ܚܪܘܝܐ. ܕܒܥܝܬܘ ܕܡܝܬܘ ܕܝ جماعة ܕܒܘܢܐ ܩܫܘ ܚܬܘ ܘܕܝ جماعة ܓܘܢܘܝܬ. ܐܝ جماعة ܐܘܢܘ ܦܨܝܚܘ ܝܘܢܘ ܒܘ ܟܗܢܘ ܕܐܕܝܘܡܐ، ܟܘܒܥܢܢ ܥܡ ܐܝ ܦܨܝܚܘܬܬܐ ܕܝܕܢ ܕܐܕܝܘܡܐ، ܕܣܡ ܠܗ ܢܘܚܐ ܓܘ ܪܒܢܘ ܒܕܝܪܝܕܢ ܕܘܪܒܘܪܓ، ܟܘܛܠܒܢܢ ܒܪܟܘܬܘ ܘܢܥܡܐ ܡܠܘܗܘ، ܘܫܝܢܘ ܫܠܘܡܘ ܥܡ ܚܝܠܘ، صحة ܚܝܠܘ ܚܠܡܘܢܘ، ܘܕܡܦܨܘܚܝ ܒܚܝܬܐ ܒܒܠܕܢܝ، ܘܕܗܘܪܢ ܡܘܪܘ ܠܢܥܝܡܬܐ، ܕܝܥܢܝ ܐܘ ܠܫܢܢܘ ܕܝܕܢ ܐܘ ܣܘܪܝܘܝܘ ܕܗܘܠܗ ܡܘܪܘ، ܐܕܝܘܡܐ ܕܟܙܢܘ ܠܐ ܕܟܘܬܐ ܒܡܕܪܫܘܬܘ ܐܝ ܓܠܒܝܬܐ، ܐܝ ܢܩܠܐ ܕܟܘܢܦܩܝ ܠܪܘܠ ܠܫܢܘ ܐܠܡܢܝ ܟܘܡܫܓܘܠܝ ܥܡ ܚܕܘܕܐ ܛܥܢ ܐܘ ܣܘܪܝܘܝܘ، ܩܢܐ ܕܩܘܕܪܝܢܐ ܗܘܐ ܠܢ ܐܣܝܪܘܬܐ ܥܡ ܐܢܐ ܚܘܢܘܢ̈ܐ ܥܡ ܚܘܬܘܬܝܕܢ ܕܒܠܕܐ ܕܠܐ ܬܝܘ ܐܘ ܠܫܢܬܐ ܐܠܡܢܝ، ܟܕ ܬܘܪܟܝܐ، ܣܘܪܝܐ، ܐܡܪܝܟܐ، ܐܘ ܠܘܓܢܘ ܠܘܟܪܢܘ ܕܟܬܝܘ ܐܝܛܠܝ، ܐܘ ܒܘ ܣܘܝܕ ܟܬܝܘ ܣܘܝܕܝ، ܐܘ ܠܫܢܘ ܣܘܪܝܘܝܘ ܕܡܠܦܝ ܠܗ ܠܢܐ ܥܝܡ̈ܐ ܘܠܢܐ ܒܢܘܬܬܐ، ܕܩܘܕܪܝܢܐ ܒܬܪ ܒܘ مستقبل، ܗܘܐ ܠܢ ܐܣܝܪܘܬܘ ܥܡ ܐܢܐ ܚܘܢܘܢܝܕܢ ܕܡܒܪܒܙܝ ܒܒܠܕܐ ܕܝ ܓܘܠܘܬܘ ܕܟܬܢܐ ܒܒܪܝܬܘ ܟܘܠܐ، ܘܟܛܘܠܒܢܢ ܥܡܬܐ ܟܘܫܘܪܘ ܒܚܝܐ ܘܕܦܝܫܝ ܡܚܝܣܐ دائما، ܥܝܪ̈ܐ ܒܘ ܫܘܓܠܬܐ. ܘܗܬܐ ܐܝ ܛܝܒܘܬܘ ܢܥܡܐ ܕܐܠܗܘ ܗܘܝܘ ܥܡܝܗ ܘܕܡܦܨܚܘ ܡܫܝܚܘ ܒܥܡܠܬܐ. ܗܬܐ ܟܘܒܥܢܢ. ܒܪܟ ܡܘܪܐ ܐܒܘܢܐ، ܟܒܥܝܢܐ ܕܡܬ ܠܢ ܐܝ ܦܨܝܚܘܬܐ ܕܘ ܝܘܡܢ̈ܐ ܕܐܠܘܟ ܟܬܘ ܝܘܡܐ ܘܨܘܝܐ. ܐܠܗܐ ܡܒܪܟ، ܒܫܝܢܐ ܒܫܠܘܡܐ ܐܬܝܬܘ. ܒܪܝ ܡܝ ܟܠ ܡܕܐ ܟܘܡܘܕܝܢܐ ܠܐܠܗܘ، ܟܬܝܘ ܗܝܐ ܐܘ ܡܗܘܝܘܢܘ ܕܐ ܡܘܗܒܘܬܘ ܪܘܚܢܝܘܬܘ، ܘܕܐ ܥܛܝܬ، ܕܐ ܟܟܪܐ، ܕܐܕܝܘܡܐ ܡܫܘܝܠܐ ܠܝ ܡܘܗܒܬܘ ܪܘܚܢܝܬܘ، ܒܘ ܩܠܝܪܘܣ، ܒܘ ܬܓܡܘ ܥܕܬܢܝܘ، ܠܘ ܕܪܓܘ ܕܝ ܟܗܢܘܬܘ. ܬܘܕܝܘܬܘ ܘܬܗܢܝܘܬܘ ܟܡܩܕܡܢܘ ܠܘ ܦܛܪܝܪܟܝܕܢ ܐܒܘܢ ܡܘܪܢ ܡܪܝ ܐܝܓܢܬܝܘܣ ܙܟܝ ܩܕܡܝܘ ܕܒܝܬ ܥܝܘܙ، ܘܦܛܪܝܪܟܘ ܕܝ ܥܕܬܐ ܣܘܪܝܝܬܐ ܕܐܢܛܝܘܟܝܐ، ܕܡܫܕܪ ܠܗ ܠܝ ܐܝ ܒܘܪܟܬܝܕܐ ܘܕܪܕܝ ܕܡܝܬܣܪܚܢܘ ܐܕܝܘܡܐ ܒܘ ܝܘܡܢ̈ܐ ܘܩܕܝܫ̈ܐ ܕܟܬܝܘ ܚܘܕܘܬ ܥܕܬܐ، ܥܠ ܐܝܕܘܬܐ ܕܐܒܘܢ ܡܥܠܝܐ سيدنا ܡܪ ܝܘܠܝܘܣ ܚܢܐ ܐܝܕܝܢ، ܐܕܝܘܡܐ ܒܘ ܬܚܝܬܐ ܕܐܝܕܘܬܗ ܘܒܘ ܚܝܠܐ ܕܪܘܚܐ ܩܕܝܫܐ ܕܡܣܪܚܢܐ ܟܗܢܐ ܕܥܕܬܐ ܣܘܪܝܝܬܐ ܒܘܠܐܝܐ ܕܗܡܒܘܪܓ. ܟܡܚܟܬ ܟܪܝ ܘܗܘ ܥܠ ܐܚܐ ܥܐܕܘܟ ܐܝܟܐ ܩܪܝܠܘܟ ܡܕܪܫܬܐ ܘܒܥܕ. ܐܚܢܐ ܐܟܘܕ ܟܠ ܐܢܫ̈ܐ ܣܘܪ̈ܝܝܐ ܐܘ ܐܟܘܕ ܐܓܠܒܝܐ ܕܘ ܥܡܐ ܣܘܪܝܝܐ ܬܘܪ ܥܒܕܝܢ ܓܠܘܝܠܢ ܠܘܬܪܐ ܕܐܠܡܢܝܐ، ܒܩܡܝܬܐ ܠܝ منطقة ܐܘ ܟܝܒܢ ܕܝܢܐ ܠܝ ܐܝܠܐ ܕܪܝܠܢܕ ܦܠܣ ܥܝܫܢܐ ܫܢ̈ܐ ܝܪ̈ܝܟܐ ܒܩܘܒܠܢܨ، ܒܬܪ ܡܐ ܬܡܐ ܥܕ ܟܬܘܝܠܢ ܐܗܠ ܓܠܒܐ ܒܗܡܒܘܪܓ، ܡܫܩܝܠܢ ܘܐܬܝܢܐ ܠܗܡܒܘܪܓ ܡܝܫܬܐ ܕ91، ܘܥܡܘ ܙܒܢܐ ܗܘܟܐ ܩܪܝܠܝ ܡܕܪܫܘܬܐ ܘܣܡܕܝ ܨܢܥܬ، ܟܒܝܕܐ ܡܢܘ ܒܩܡܝܬܐ ܝܠܦܘܝܢܐ ܨܢܥܐ ܕܘ ܪܘܫܡܐ ܐܘ ܕܝ ܨܝܪܘܬܐ، ܘܒܬܪ ܡܐܝܘ ܐܬܝܢܐ ܠܗܡܒܘܪܓ ܘܝܠܦܢܐ ܨܢܥܐ ܬܟܢܝܟܝ ܥܠܘ ܬܟܢܝܟ ܐܘ ܥܠ ܪܕܝܘܬܐ. ܘܒܬܪ ܗܘܟܐ ܥܡܘ ܙܒܢܐ ܟܠܗ ܡܢܥܡܘܬܝ ܗܝ ܡܩܪܝܬܐ ܡܐ ܬܘܪ ܥܒܕܝܢ، ܘܗܠ ܐܕܝܘܡܐ ܕܐܝܡ ܟܬܘܝܠܝ ܐܘ ܡܪܩ ܘܡܫܬܩ ܘܝܢܐ ܡܝ ܚܘܒܐ ܕܠܝ ܥܕܬܝܕܝ ܐܝ ܣܘܪܝܝܬܐ، ܡܝ ܚܘܒܐ ܕܠܘ ܠܫܢܝܕܢ ܐܘ ܣܘܪܝܝܐ ܡܩܕܫܐ، ܘܡܝ ܚܘܒܐ ܕܠܢ ܐܒܗ̈ܬܐ ܕܝ ܥܕܬܐ ܣܘܪܝܝܬܐ ܕܡܒܥܐ ܓܠܒܐ ܣܝܘܡܐ. ܗܘܟܐ ܫܒܩܘܢܐ، ܙܪܝܥܐ ܒܝ ܗܘܟܐ ܡܪܩܝܐ، ܙܪܝܥܐ ܒܝ ܗܘܟܐ ܛܡ ܕܡܫܝܢܐ ܘܝܘܠܦܢܐ ܥܠܝ ܡܪܕܘܬܝܕܢ، ܥܠܘ ܟܘܠܬܘܪܝܕܢ ܘܥܠܘ ܬܐܪܝܟ ܕܝ ܥܕܬܐ ܣܘܪܝܝܬܐ. ܘܟܒܝܕܐ ܡܢܘ ܡܢܥܡܘܬܝ ܗܠ ܥܕܐ ܐܢܐ ܟܚܘܙܝܢܐ ܪܘܚܝ ܥܝܕ ܕܝ ܥܕܬܐ ܣܘܪܝܝܬܐ. ܗܘ. ܡܕܐ ܗܪܝܐ ܕܒܗܕܡܬ ܠܝ ܓܡܥ ܥܐܕܘܟ ܕܗܘܬ ܠܗ ܪܝܐ ܫܪܝܪܐ ܐܕܝܘܡܐ ܘܙܒܢܐ ܕܒܩܕ ܥܬܝܕ؟ ܟܡܩܕܡ ܠܗ ܐܬܘܕܝܘܬܝܕܝ ܘܛܘܠܒܢ ܠܗ ܟܫܝܪܘܬܐ ܘܫܫܘܛܐ ܥܠ ܕܓܠܒܐ ܬܥܝܒܝ ܒܝܘܡܢܢܝ، خاصة ܠܝ ܗܝܐ ܘܠܘ ܪܫ ܡܘܬܒܐ ܕܝ ܥܕܬܝܕܢ ܘܥܙܝܙ ܥܡ ܡܚܘܪ̈ܢܝ ܟܠܗ ܬܥܝܒܝ ܗܢܝ ܟܡܐ ܝܘܡܐ، ܒܘ ܚܓܢܐ ܪܘܚܢܝܐ ܘܒܘ ܚܕܪܝܕܐ. إن شاء الله ܠܘ ܙܒܢܐ ܕܐܬܐ، ܕܫܘܓܠܝܢܐ ܥܡ ܚܕܕܐ، ܦܠܚܝܢܐ ܥܡ ܚܕܕܐ، ܕܒܘܢܝܢܐ ܐܝ ܥܕܬܝܕܢ ܥܘܕ ܟܬܠܢ ܬܪܡܝܬܐ ܕܒܢܝܢܐ ܕܥܕܬܐ ܒܘܠܐܝܐ ܕܗܡܒܘܪܓ ܕܡܟܡܠܝܢܐ ܠܗ، ܘܗܬܐ ܟܠܗ ܥܡ ܒܣܝܡܘܬܐ ܘܚܘܒܐ ܕܡܛܝܢܐ ܠܢܬܝܓܐ ܛܒܬܐ، ܘܡܕܐ ܚܪܝܐ ܕܟܘܒܢܐ ܕܡܢܘ ܕܟܕܘܒܝܢܐ ܓܠܒܐ ܕܩܐ ܘܒܛܝܠܘܬܐ ܓܡܐ ܕܦܘܠܚܢܐ ܥܡ ܥܠܝܡܘܬܐ ܘܛܘܪܝܢܐ ܕܕܥܪܝ ܠܝ ܥܕܬܐ ܣܘܪܝܝܬܐ ܘܕܚܘܙܢ ܪܘܚܝܐ ܒܝ ܥܕܬܐ ܣܘܪܝܝܬܐ ܒܝܬܘܝܐ. ܐܠܗܐ ܡܒܪܟ. ܫܝܢܐ ܐܬܝ. ܡܚܫܟܢܐ ܐܘ ܡܪܝܘܐ ܐܠܗܝܕܝ ܡܪܢ ܝܫܘܥ ܡܫܝܚܐ. ܐܢܐ ܫܡܝ ܡܘܪܐ ܕܘܓܢܐ. ܘܣܡܠܝ ܚܙܡܐ ܒܩܪܝܬܐ ܕܙܙ ܒܚܟܘܡܐ مختارية. ܘܩܝܡܝܢܐ ܐܬܝܢܐ، ܡܓܠܘܝܠܢ ܐܬܝܢܐ ܠܐܘܪܘܦܐ، ܐܬܝܢܐ ܠܐܠܡܢܝܐ. ܘܟܘܒܝܢܐ ܬܘܕܝܘܬܐ ܡܪܟܐ ܡܐ ܐܠܡܢܝܐ ܗܠ ܠܘܫܡ ܠܘ ܦܛܪܝܪܟܝܕܢ. ܟܘܬܝܢܐ ܠܝܕܐ. ܘܟܘܒܝܢܐ ܬܘܕܝܘܬܐ ܠܘ ܚܣܝܝܕܢ، ܚܣܝܐ ܚܢܐ ܐܝܕܝܢ. ܘܟܘܒܝܢܐ ܬܘܕܝܘܬܐ ܠܐ ܚܣܝܝܕܢ ܕܢ 14 ܕܝܪܥܐ ܕܣܪܝܘܝܐ. ܘܟܘܒܝܢܐ ܬܘܕܝܘܬܐ ܠܘ ܥܡܝܕܢ ܐܘ ܡܫܝܚܘܝܐ ܣܘܪܝܘܝܐ. ܘܟܘܒܝܢܘ ܬܘܕܝܘܬܘ. ܢܘ ܥܡܝܕܢ ܕܟܬܝܘ ܒܗܡܒܘܪܓ. ܢܘ ܒܫܩܢܝܕܢ ܥܙܝܙ ܐܓܢ. ܘܐܠܘܗܘ ܪܕܝ ܐܥܠ ܢܘ ܒܪܝܕܝ ܩܫܘ ܡܘܫܐ، ܐܠܘܗܘ ܪܕܝ ܐܥܠܗ ܬܘܝ ܟܘܗܢܘ. ܘܟܬܠܝ ܬܠܘܬܘ ܒܢ̈ܐ ܘܬܪܬܝ ܒܢܘܬ̈ܐ. ܘܟܬܠܝ ܬܪܝ ܐܚܘܢܘܢ̈ܐ. ܚܕ ܡܢܗ ܫܡܘܫܘ ܨܒܝܥܘ. ܘܚܕ ܡܢܗ ܐܘܢܐ ܥܝܡܘ ܫܡܘܫܘ ܨܒܝܥܘ. ܘܐܚܪܢܘ ܓܒܪܝܐ ܡܘܩܣܝ. ܗܘܝ ܡܘܩܣܝ. ܟܘܡ ܗܫܟܢܘ ܒܠܠܝܘ ܒܝܡܘܡܘ ܐܘܡܪܝ ܘܐܠܘ ܗܝܕܝ. ܟܬܘ ܒܗܘܢܘܟ ܕܗܘܐ ܟܘܗܢܘ ܚܕ ܡܢܐ ܥܝܡܝܕܘ؟ ܐܝ، ܟܬܘ. ܒܘܩܬ ܣܬܝܢ̈ܐ ܡܬܪܣܠܝ ܐܘܐ ܒܪܝܕܝ ܘܣܠܝܡܢ ܟܠܝ ܟܠܝܢܝܟܝܐ ܕܒܝܪܘܬ. ܩܐܡ ܐܚܘܢܝ ܐܘܢܐ ܥܝܡܘ ܡܘܒܝܠܐ ܒܙܒܕܢܐ ܒܚܕܘܕ ܕܘܫܡ ܨܝܕ ܐܚܘܢܝ ܘܫܡܘܫܘ. ܘܡܢܘ ܟܡܩܪܬܠܗ ܬܡܘ. ܘܒܪܝܕܝ ܘܪܒܘ ܐܝܢ ܝܕܥܝ، ܝܥܢܝ ܕܡܩܪܐ ܘܝܢܘܠܗ، ܩܪܝܘܠܗ ܒܩܪܝܬܘ، ܣܗܝܕܢܐ ܘܚܣܝܕܢ ܚܣܝܘ ܐܝܕܝܢܣܝ ܟܘܕܥܠܗ، ܗܝ ܟܘܕܥܠܗ، ܩܪܝܠܗ ܣܪܬܘ، ܘܩܘܪܐ، ܣܠܩܠܗ ܠܘ ܡܬܚܘ ܩܘܪܐ ܘܣܬܝܢ̈ܐ، ܘܒܥܘܝܢܘ ܬܘܐ ܫܡܘܫܘ ܐܚܘܢܝ ܘܫܡܘܫܘ ܦܐܫ ܬܠܘܬܘ ܝܪ̈ܚܐ ܒܘ ܚܦܣ ܕܘܫܡ. ܘܒܪܝܕܝ ܘܣܠܝܡܢ ܠܘ ܢܦܠ تحت حكم. ܐܬܝ ܠܩܪܝܬܘ. ܟܘܚܘܝܢܘ ܟܘܝܘ ܥܡܘܟ؟ ܐܘܡܪ ܥܡܝ ܨܝܕ. ܕܘܟܐ ܬܠܘܬܘ ܝܪ̈ܚܐ ܦܐܫ ܒܘܫܡ، ܘܠܐܠܘܗܘ ܣܡܠܗ نصيب، ܐܝܢܐ ܩܐ ܕܐܬܝܢܐ ܠܐܠܡܢܝܐ، ܗܢܘ ܢܥܝܡܘ ܗܘܐ، ܗܢܝ ܟܘܡܝܟܟ. ܕܢܦܩܢܘ ܡܝ ܩܪܝܬܘ ܕܘܬܐ ܐܘ ܝܪܚܢܘ ܕܢܝܣܢ 23، ܒܘ ܝܪܚܘ ܕܢܝܣܢ ܟܘܐܠܝ 23 ܫܢ̈ܐ ܕܢܦܩܢܘ. ܐܝܢܐ ܩܕ ܡܘܦܩܠܝ ܐܘ ܦܣܦܘܪܬ، ܐܬܝ ܚܣܝܘ ܣܡܘܐܝܠ، ܩܫܘ ܕܢܚܘ، ܘܕܝܪܘܝܘܡ ܝܥܩܘܒ ܕܨܠܚ، ܐܬܢ ܡܝ ܩܝ ܡܘܦܩܠܘܟ ܐܘ ܦܣܦܘܪܬ ܐܙܘܟ. ܟܘܚܘܝܢܘ ܦܐܫܢܘ. ܡܕ ܦܐܫܢܘ، ܐܘ ܥܡܘ ܟܘܬܐ، ܐܬܝ ܠܘ ܒܪܝܕܝ، ܠܘ ܣܠܝܡܢ، 7 ܫܢ̈ܐ ܕܠܐ ܚܙܝܘܠܝ، ܐܬܝ ܡܝ ܐܠܡܢܝܐ. ܩܡ ܐܬܝܢܘ ܐܥܡܗ. ܐܬܝܢܘ ܐܥܡܗ ܠܐܠܘܗܘ ܣܡܠܗ نصيب، ܗܢܘ ܐܘܢܐ ܥܝܡܘ ܩܪܝܘܠܗ، ܐܡܐ ܢܥܝܡܘ ܗܘܐ. ܐܡܪܗ ܡܫܟܠܗ ܒ11، ܒ11، ܒ12، تخميناً ܝܥܢܝ، تاريخ. ܩܪܝܘܠܗ ܐܫܡܘ، ܗܡܐ ܒܥܝ ܩܪܝܬܐ ܕܠܘ ܡܟܦܝܠܐ، ܡܕ ܐܬܝ ܠܪܟܐ، ܚܘܪܝ ܥܙܝܙ ܐܘ ܟܘܗܢܘ ܕܗܡܒܘܪܓ ܗܘܐ. ܐܬܝܢܐ ܠܝ ܕܝܪܘ، ܐܘܢܘ ܗܝܐ، ܡܝ ܚܣܢ ܡܝܬܝܟܘ ܐܠܘܗܘ ܡܚܣܝܠܗ ܚܣܝܘ ܟܝܟܟ، ܐܬܝܢܐ ܐܘܢܘ ܗܝܐ ܠܝ ܕܝܪܘ ܒܘ ܕܪܒܘ، ܐܘܡܪ ܡܘܪܘ ܡܩܡܢܘ مدرسة. ܐܘܡܢܘ ܩܫܘ ܠܐ ܗܘܐ ܠܗ ܚܘܪܝ، ܐܘܡܢܘ ܟܘܒܥܢܘ ܕܡܩܝܡܬ. ܡܩܡܠܗ مدرسة، ܘܙܥܘܪܝܕܝ ܡܪܩ ܕܝ ܩܪܝܬܘ ܣܪܝܝܬܘ ܗܘܐ. ܘܐܘܒܥܘܝܢܘ. ܩܪܝܠܗ ܩܘܡܝܕܐ. ܩܪܝܠܗ ܩܘܡܝܕܐ ܕܚܘܪܝ ܥܙܝܙ. ܡܕ ܩܪܝܠܗ ܩܘܡܝܕܐ، ܘܕܝ، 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 ܘܙܘܠܗ ܠܘ ܫܘܓܠܘ، ܡܘ ܫܘܓܠܘ، ܐܘܬܝܘ ܩܘܪܝܘ ܩܘܡܝܕܐ. ܝܥܢܝ، ܠܘ ܓܘܪܢ، ܠܘ ܩܪܘܝܘ، ܠܘ ܓܘܪܢ ܕܩܪܝܠܗ ܠܘ ܟܘܕܥܢܘ، ܘعلم، ܐܘܢܘ ܠܢܘ ܩܪܘܝܘ ܕܘܡܢܘ. ܠܐܠܘܗܘ ܣܡܠܗ نصيب، ܒܩܡܝܬܘ ܠܚܣܝܘ ܚܢܐ ܐܝܕܝܢ ܠܘ ܚܣܝܝܕܢ ܐܘ ܩܡܘܝܐ ܟܪܫܡ ܐܘ ܒܪܝܕܝ ܟܘܗܢܐ ܠܗܡܒܘܪܓ، ܘܠܝ ܗܝܐ ܕܗܡܒܘܪܓ، ܘܠܥܙܝܙ ܐܓܢ ܪܕܢ ܐܥܠܗ ܘܣܡܗ ܟܘܗܢܐ ܪܘܚܝܐ. ܐܢܩܠܐ ܐܘܢܐ ܐܘ ܒܒܘܢܐ ܟܝ ܒܝܕܘ ܡܫܓܢܘ. ܕܚܘܙܢܐ ܚܡܝܬ. ܗܫ ܐܝ ܩܘܝܬܝ ܕܒܒܝ ܐܥܠܝܐ. ܟܝܬ ܡܘ ܡܩܕ ܠܐ ܬܝܘܕܘ ܡܢܘ ܒܒܢܘ، ܬܪܘܡ ܥܠ ܫܒܘ. ܒܒܝ ܡܫܪܘ ܐܥܠܝ ܗܝ ܒܘ ܘܩܬ ܟܬܘܝܢܘ ܕܡܕܠܝ ܠܝ ܡܘܚܬܪܝ ܡܘ ܘܒܪ ܕܓܡܘ، ܡܘ ܘܓܐ. ܘܓܪܝܫ ܠܗ ܣܝܕܘ ܝܪܝܟܘ. ܘܠܐ ܕܘܡܢܘ ܐܢܘܠܝܐ ܕܐܬܢ ܒܪܝܫܝ ܕܨܕܢܘ ܕܡܬܫܩܢܘ ܘܠܐܠܘܗܘ ܘܡܘܪܢ ܝܫܘܥ ܡܫܝܚܘ ܕܡܣܬܠܐ ܠܝ. ܠܘ ܒܩܘܝܕܝ، ܠܘ ܒܒܠܓܠܝܝܕܝ. ܠܐܠܘܗܘ ܡܣܬܠܐ ܠܝ، ܢܦܝܩܝܢܐ ܗܪܟܐ ܘܐܠܘܗܘ ܗܘܟܐ ܪܕܝ، ܘܟܘܬܝܢܘ ܠܝ ܕܬ ܣܝܕܢܐ ܚܣܝܘ ܐܝܕܝܢ ܟܘܢܫܩܢܘ ܐܝܕܗ. ܘܟܘܗܢܐ ܩܡܘ ܕܐܠܗ ܪܣܡ ܠܗ. ܐܢܩܠܐ ܟܘܦܘܫ ܓܒܘ ܩܫܘ. ܘܢܡܟܕܘ ܡܢܘ، ܘܠܐ ܬܝܘܩܐ ܒܝܠܗ ܐܘ ܒܒܘܢܘ، ܘܩܫܘ ܕܝܣܪܝܘܬܘܝܘ. ܬܪܘ ܠܘܐ ܪܘܡܬܝܐ ܓܒܗ، ܘܬܪܘ ܠܘܐ ܡܝܠܝܐ ܓܒܗ، ܘܬܪܘ ܠܘܐ ܛܡܥܟܪ، ܬܪܘ ܡܘܝܐ ܕܒܝܠܓܝ ܡܐ ܡܡܝܕܘܢܐ. ܟܘ ܡܪܝ ܢܩܠܐ ܕܚܝܪܬ. ܟܘ ܡܘܝܐ ܕܚܐ ܫܗܪܙܐܝܐ، ܡܚܛܬ. ܡܚܛܬ ܕܐܟ ܣܗܝܕܢܐ ܕܡܪܠܗ ܥܘܕܘ. ܟܘ ܡܘܝܐ ܕܚܐ، ܐܡܐ ܡܟܕܘ ܡܢܘ. ܘܬܘܕܝ ܠܟܠܟܘ.